ܪܒ ܫܘܒܚܐ ܠܐܠܗܐ، ܫܟܪܚ ܡܪܢ ܐܠܗܢ ܥܠ ܕܐܗܐ ܝܘܡܐ ܒܪܝܟܐ ܕܡܪܝܐ ܩܡ ܝܗܒܠ ܠܗ ܒܫܦܩܬܗ ܘܡܠܝܘܬܐ ܕܚܘܒܗ ܩܬܢ، ܩܕ ܗܘܚ ܟܠܢ ܡܥܘܕܠܐ ܒܣܓܕܐ ܒܪܘܚܐ ܘܒܫܦܪܐ. ܚܘܫ ܒܫܪܝܬܐ ܡܘܚܒ̈ܝ، ܐܬܚ ܩܐ ܡܚܙܘܪܐ ܕܡܪܝܐ ܘܫܟܪܚ ܠܗ ܒܗܝ ܒܣܡܐ ܘܨܠܘܬܐ. ܡܟܦܚ ܪܫܢ ܨܠܘܬܐ. ܗܠܠܘܝܐ ܘܬܫܒܘܚܬܐ ܘܐܝܩܪܐ ܠܫܡܘܟ ܩܕܝܫܐ ܝܐ ܡܠܟܐ ܕܡܠܟ̈ܐ ܘܦܪܘܩܐ ܕܟܠ ܥܠܡܐ. ܒܣܝܡܐ ܝܐ ܡܪܢ ܐܠܗܢ ܥܠ ܟܠ ܝܘܡܢ̈ܐ ܒܪܝܟܐ ܕܐܢܬ ܝܗܒܐ ܝܘܬ ܒܫܦܩܬܘܟ ܩܐ ܟܠܗ ܕܐܗܐ ܒܪܝܬܐ، ܒܛܝܒܘܬܐ ܕܪܚܡܬ ܒܝܘܟ، ܡܣܒܒ ܐܢܬ ܒܥܝܬ ܟܠ ܐܢܫܐ ܩܒܠܝ ܘܫܪܝܪܘܬܐ ܩܒܠܝ. ܒܘܬ ܕܐܗܐ ܒܐܬܝܐ ܝܘܚ ܒܪܘܚܐ ܕܫܟܪܬܐ ܘܡܣܩܬܐ ܕܚܩܪܐ ܘܐܝܩܪܐ ܩܐ ܫܡܘܟ ܩܕܝܫܐ. ܨܠܘܝܐ ܘܒܛܠܒܐ ܘܒܩܡܐ ܝܐ ܡܪܝܐ، ܟܕ ܐܚܢܢ ܒܥܒܪܐ ܘܗܙܘܪܐ ܒܝܘܟ ܣܢܝܩܐ ܝܘܚ ܕܥܒܪܚ ܡܢ ܟܠ ܚܛܝܬܐ ܘܙܒܘܢܘܬܐ ܕܗܘܐ ܠܗ ܓܘ ܚܝܘܬܢ. ܝܐ ܡܪܝܐ، ܐܢܬ ܕܟܝ ܠܢ ܒܡܠܝܘܬܐ ܕܪܘܚܐ ܕܩܘܕܫܐ، ܗܒܠܢ ܓܢܬ̈ܐ ܒܣܓܕܐ ܐܠܘܟ ܒܫܪܪܐ. ܨܠܘܝܐ ܝܘܚ ܝܐ ܡܪܝܐ ܓܘ ܕܐܢܝ ܝܘܡܢ̈ܐ ܒܪܝܟܐ ܘܩܕܝܫܐ ܕܐܢܬ ܣܚܒܪܬ ܟܠܗ ܐܢܫ̈ܐ ܕܝܢܐ ܓܘ ܥܝܩܘܬܐ، ܓܘ ܣܢܝܩܘܬܐ، ܓܘ ܟܬܢܘܬܐ، ܓܘ ܡܪܥܐ ܘܥܓܙܬܐ ܘܥܝܩܘܬܐ. ܐܚܢܢ ܗܡܘܢܐ ܝܘܚ ܝܐ ܡܪܝܐ ܒܩܘܠܐ ܕܝܘܟ ܫܪܝܪܐ، ܣܒܒ ܐܢܬ ܐܡܝܢܐܝܬ ܟܐ ܒܥܝܬ ܗܘ ܡܢܕܝ ܒܘܫ ܨܦܝܝ ܩܐ ܟܠܗ ܕܐܗܐ ܒܪܝܬܐ. ܨܠܘܝܐ ܝܘܚ ܘܒܛܠܒܐ ܝܐ ܡܪܝܐ ܓܘ ܕܐܗܐ ܝܘܡܐ ܕܐܢܬ ܡܝܬ ܠܐܝܬܘܬܐ ܟܠܗ ܒܥܘܝܬ̈ܐ، ܟܠܗ ܡܛܠܒ̈ܐ ܕܐܚܘܢܘ̈ܬܐ ܘܚܬܘ̈ܬܐ، ܕܐܢܬ ܝܘܬ ܒܚܪܢܐ ܘܨܚܨܝܢܐ ܕܠܒܘ̈ܬܐ ܘܢܝܬ̈ܐ. ܘܗܡܘܢܐ ܝܘܚ ܝܐ ܡܪܝܐ ܕܐܢܬ ܗܡܫܐ ܝܐ ܡܪܝܐ ܗܘܙܪܬ ܒܘܪ̈ܟܬܐ ܚܕܬ̈ܐ ܩܐ ܟܠ ܡܢ ܛܠܒ ܠܘܟ ܒܗܝܡܢܘܬܐ. ܗܝܡܢܘܬܢ ܝܐ ܡܪܝܐ ܝܠܗ ܒܦܪܨܘܦܘܟ ܘܒܩܘܠܘܟ ܫܪܝܪܐ. ܒܘܬ ܕܐܗܐ ܝܐ ܡܪܝܐ ܬܐ ܓܘ ܕܐܗܐ ܪܡܫܐ ܘܗܒܠܢ ܒܚܕܘܬܐ ܕܝܘܟ ܗܘܚ ܒܥܒܪܐ ܒܚܙܘܪܘܟ ܘܫܟܘܪܘܟ، ܣܒܒ ܐܢܬ ܝܐ ܡܪܝܐ ܝܘܬ ܥܡܢ، ܥܡܢܘܐܝܠ، ܥܡܢ ܐܠܗܐ. ܘܨܠܘܝܐ ܝܘܚ ܓܘ ܕܐܗܐ ܝܘܡܐ ܕܒܪܟܬ ܐܗܐ ܣܥܬ ܨܠܘܬܐ، ܘܟܠ ܡܢܕܝ ܕܦܐܫ ܡܘܩܪܒܐ ܓܘ ܕܐܗܐ ܥܕܢܐ، ܕܐܢܬ ܝܐ ܡܪܝܐ ܚܕܪܬ ܒܪ̈ܚܡܘܟ ܘܫܦܩܬܘܟ، ܩܕ ܗܘܚ ܚܕܝܐ ܦܨܝܚܐ ܒܫܘܒܚܢ ܘܗܘܠܠܢ ܘܨܠܘ̈ܬܢ ܘܩܪܝܬܢ ܘܗܡܙܡܢ ܕܝܘܟ، ܕܡܝܬܬ ܫܩܠܐ ܫܘܦܐ ܓܘ ܚܝܘܬܢ، ܩܕ ܝܗܒܚ ܚܩܪܐ ܘܐܝܩܪܐ ܩܐ ܫܡܘܟ ܩܕܝܫܐ. ܒܪܟ ܠܢ ܘܩܕܫ ܠܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܨܠܘܝܐ ܘܒܛܠܒܐ. ܐܡܝܢ. ܐܕܝܐ ܒܬ ܗܘܝܐ ܠܢ ܩܪܝܬܐ ܕܡܙܡܘܪܐ، ܐܚܘܢܐ ܣܪܓܘܢ ܒܣܘܪܝܬ ܘܐܚܘܢܐ ܐܠܦܪܕ ܒܥܪܒܝܬ. ܦܩܘܕ. ܐܡܝܢ. ܡܪܝܐ ܒܪܟ ܠܘܟܘܢ ܩܫܐ. ܪܡܫܘܟܘܢ ܗܘܐ ܒܪܝܟܐ ܐܚܘܢܘ̈ܬܝ ܘܚܬܘ̈ܬܝ. ܫܦܩܬ ܕܡܪܢ ܝܫܘܥ ܡܫܝܚܐ، ܩܪܝܬܐ ܕܡܙܡܘܪܐ ܕܝܢ ܐܕܝܘܡ ܟܬܒܐ ܩܕܝܫܐ ܝܠܗ ܡܙܡܘܪܐ 34، ܡܢ ܓܪܓܐ ܩܕܡܝܐ ܗܠ ܓܪܓܐ ܕ10. ܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܡܠܟܐ ܕܘܝܕ ܟܬܒܐ ܝܠܗ ܐܗܐ ܡܙܡܘܪܐ. ܒܬ ܒܪܟܢ ܡܪܝܐ ܒܟܠ ܥܕܢܐ، ܐܡܝܢܐܝܬ ܬܫܒܘܚܬܗ ܒܦܘܡܝ ܝܠܗ. ܡܪܝܐ ܒܬ ܥܒܕܐ ܫܘܗܪܐ ܓܢܝ، ܫܡܥܝ ܡܣܟܢ̈ܐ ܘܚܕܝ. ܥܡܝ ܓܪܘܣܘܢ ܠܡܪܝܐ ܘܡܪܡܚ ܫܡܗ ܥܡ ܚܕܕܐ. ܛܥܐ ܠܝ ܠܡܪܝܐ ܘܩܡ ܓܘܘܒ ܠܝ، ܡܢ ܟܠܗ ܙܕܘܥܬܝ ܩܡ ܦܨܐ ܠܝ. ܚܝܪܘܢ ܐܠܗ ܘܒܪܘܢ ܠܗܘܢ، ܘܦܬܘܬܝܗܝ ܠܐ ܦܝܫܝ ܢܚܝܦܐ. ܐܗܐ ܡܣܟܢܐ ܩܪܐ ܠܗ ܘܡܪܝܐ ܫܡܥ ܠܗ، ܘܡܢ ܟܠܗ ܐܘܠܨܢܗ ܦܘܪܩ ܠܗ. ܟܐ ܡܚܐ ܡܫܪܝܬܐ ܡܠܐܟܐ ܕܡܪܝܐ ܚܕܪ̈ܘܢܐ ܕܙܕܝܘܗܝ، ܘܟܐ ܦܨܐ ܠܗܘܢ. ܛܥܘܡܘܢ ܘܚܙܝܡܘܢ ܛܒܐ ܝܠܗ ܡܪܝܐ، ܛܘܒܐ ܠܐܢܫܐ ܕܫܩܠ ܓܘܣܐ ܒܝܗ. ܙܕܥܡܘܢ ܡܢ ܡܪܝܐ ܝܐ ܩܕܝܫ̈ܘܗܝ، ܣܒܒ ܠܝܬ ܚܘܣܪܢܐ ܠܙܕܝܘܗܝ. ܓܘܪ̈ܝܐ ܕܐܪܝܐ ܡܘܣܟܢ ܠܗܘܢ ܘܟܦܢ ܠܗܘܢ، ܐܝܢܐ ܐܢܝ ܕܛܥܝ ܠܡܪܝܐ ܠܐ ܚܣܠܝ ܟܠ ܛܒܬܐ. ܐܡܝܢ. ܡܪܝܐ ܒܪܟ ܗܡܙܡܢ̈ܐ. ܫܠܡܐ. مزمور 34. أبارك الرب في كل حين، دائما تسبيحه في فمي. بالرب تفتخر نفسي، يسمع الودعاء فيفرحون. عظموا الرب معي، ولنعلي اسمه معا. طلبت إلى الرب فاستجاب لي، ومن كل مخاوفي أنقذني. نظروا إليه واستناروا، ووجوههم لم تخجل. هذا المسكين صرخ والرب استمعه، ومن كل ضيقاته خلصه. ملاك الرب حال حول خائفيه وينجيهم. ذوقوا وانظروا ما أطيب الرب، طوبى للرجل المتوكل عليه. اتقوا الرب يا قديسيه، لأن ليس عوز لمتقيه. الأشبال احتاجت وجاعت، وأما طالبو الرب فلا يعوزهم شيء من الخير. آمين. خذني ربي لقدس الأقداس. خذني ربي لقدس جعلك شفتاي. هللويا. ܐܡܝܢ. ܦܩܕܘܢ ܬܘܡܘܢ. ܫܠܡܐ ܕܡܪܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ، ܘܒܫܝܢܐ ܝܬܘܢ ܐܬܝܐ، ܘܡܪܝܐ ܒܪܟ ܠܘܟܘܢ. ܚܕ ܡܢܕܝ ܙܥܘܪܐ ܐܝܬ ܠܝ ܐܕܝܘܡ، ܓܘ ܩܪܝܬܢ، ܟܬܒܬܐ ܕܦܘܠܘܣ ܫܠܝܚܐ ܩܐ ܓܠܛܝ̈ܐ، رسالة غلاطية. ܡܠܘܦܐ ܝܠܗ ܕܐܟܝ ܓܪܓ ܗܘܚ ܚܘܒܢ̈ܐ ܡܢ ܐܘܝܕܠܐ ܐܝܟ ܡܗܘܡܢ̈ܐ، ܐܝܟ ܥܕܬܐ. ܐܝܢܐ ܗܪ ܒܕܗܝ ܥܕܢܐ ܡܘܕܝ ܝܠܗ ܡܠܘܦܐ؟ ܐܡܪܐ ܓܪܓ ܗܘܝܬܘܢ ܚܕ. ܠܝܬܢ ܚܕ ܡܣܩ ܓܢܗ ܘܒܚܙܐ ܠܗ ܗܘ ܐܚܪܢܐ ܒܘܫ ܙܥܘܪܐ ܡܢܗ. ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܐܗܐ. ܝܥܢܝ، ܐܝܓܗ ܐܚܢܢ ܝܕܥܚ ܐܕܝܘܡ ܝܘܡܐ ܣܛܢܐ ܡܘܕܝ ܥܒܕ؟ ܗܝ ܕܘܟܬܐ ܕܒܘܫ ܒܥܐ ܡܚܪܒ ܝܠܗ ܐܝܟܐ؟ ܓܘ ܥܕܬܐ ܕܡܪܝܐ، ܓܘ ܡܗܘܡܢ̈ܐ. ܣܒܒ ܐܠܗܐ ܒܥܐ ܠܢ ܕܗܘܚ ܟܠܢ ܡܘܝܕܠܐ ܘܚܘܒܢ̈ܐ، ܗܘ ܒܬ ܐܬܐ ܒܦܠܓܐ، ܒܕܪܐ ܦܛܢܐ ܒܝܢ ܕܐܘܐ ܠܕܐܘܐ، ܒܪܐ ܡܒܪܐ تفاوت ܒܝܢ ܕܐܘܐ، ܬܚܡܢܬܐ ܕܐܘܐ ܘܐܘܐ، ܩܕ ܢܦܠܝ ܐܢܫ̈ܐ ܠܐܘܝܕܠܐ. ܐܝܐ ܡܛܐ ܠܗ ܐܘܐ ܚܒܪܐ ܩܐ ܡܢܝ؟ ܩܐ ܦܘܠܘܣ. ܦܘܠܘܣ ܫܘܕܪܗ ܟܬܒܐ ܩܐ ܕܝܗ. ܝܥܢܝ، ܚܕ ܚܕ ܓܗ̈ܐ ܒܠܟܐ ܐܚܢܢ ܠܐ ܩܒܠܚ ܠܗ، ܝܥܢܝ ܝܠܐ ܙܥܘܪܐ ܠܐ ܩܒܠ ܠܗ ܐܝܡܢ ܕܚܕ ܕܢܐ ܗܘܐ ܦܩܕܘ ܠܚܕ ܡܢܕܝ، ܐܝܢܐ ܡܢܚܘܣܗ at the same time. ܩܡܘܕܝ ܝܘܢ ܒܐܡܪܐ ܐܝܐ؟ ܡܛܐ ܠܗ ܠܕܗܝ درجة ܦܘܠܘܣ ܟܬܒ ܠܗ ܩܐ ܕܝܗܝ، ܐܡܪܐ ܝܠܗ: أيها الغلاطيون الأغبياء. ܣܟܠ̈ܐ. ܗܡܙܡܬܐ، ܐܘ ܚܒܪܐ ܕܣܟܠܐ ܠܐ ܝܠܗ ܚܕ ܡܢܕܝ ܗܣܢܝܐ ܩܕ ܚܕ ܕܢܐ ܩܒܠ ܠܗ. ܙܐ ܟܡܐ ܝܗܘܐ ܠܐ ܢܪܗܬܘܬܐ ܐܝܬ ܗܘܐ ܠܗ ܕܐܡܝܪܐ ܠܗ ܐܝܐ ܗܡܙܡܬܐ. ܐܡܪܐ ܩܡܘ ܠܐ ܝܬܘܢ ܡܫܡܘܥܐ ܠܫܪܪܐ؟ ܗܘ ܫܪܪܐ ܕܫܡܥ ܠܘܟܘܢ ܡܢܢ، ܚܙܐ ܠܘܟܘܢ ܓܘܢ، ܝܕܥ ܠܘܟܘܢ ܡܫܝܚܐ ܡܢܝ ܝܠܗ ܘܐܠܗܐ ܡܢܝ ܝܠܗ. ܩܡܘ ܠܐ ܝܬܘܢ ܟܠܝܐ ܓܘܗ؟ ܡܒܝܘܢܐ ܐܝܬ ܗܘܐ ܡܢܕܝܢ̈ܐ ܥܒܝܪ̈ܐ ܝܗܘܘ ܓܘ ܥܕܬܐ، ܩܕ ܚܕ ܢܦܠܐ ܝܗܘܐ ܕܪܩܘܒܠ ܕܗܘ ܐܚܪܢܐ ܒܬܚܡܢܝܬ̈ܗ، ܒܓܫܩܬܗ، ܒܗܡܢܬܗ، ܒܟܠ ܡܢܕܝ. ܘܓܘ ܕܐܝܐ ܪܒܐ ܓܗ̈ܐ ܡܘܢܚܣܐ ܠܗ، ܡܐܝܟ ܝܕܥ ܠܢ، ܠܐܟܐ ܓܘ 5:26 ܒܐܡܪܐ ܝܠܗ: ܫܒܘܩ ܠܐ ܡܟܪܒܚ ܚܕ ܗܘ ܐܚܪܢܐ، ܘܠܐ ܡܘܕܝ، ܠܐ ܒܚܠܚ ܚܕ ܒܕܗܘ ܐܚܪܢܐ. ܒܚܠܢܘܬܐ ܡܒܝܘܢܐ ܐܝܬ ܗܘܐ ܓܘܗ. ܩܐ ܗܕܐ ܓܘ ܦܪܩܬܐ ܕܝܗ، ܐܚܢܢ ܩܡܘܕܝ ܝܗܘܐ ܐܢܐ ܡܢܕܝܢ̈ܐ ܥܒܕܐ؟ ܐܝܬܢ ܚܕ ܓܪܓܐ ܪܒܐ ܫܦܝܪܐ ܒܟܬܒܐ ܝܠܗ ܓܘ ܕܗܘ ܩܦܠܐܘܢ ܐܚܪܝܐ. ܙܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ: ܐܚܘܢܘ̈ܬܝ، ܐܢ ܚܕ ܐܢܫܐ ܗܘܐ ܠܗ ܢܦܝܠܐ ܓܘ ܚܕ ܓܠܛܐ، ܓܪܛ، ܐܚܢܢ ܐܡܪܚ ܓܪܛ ܠܗ ܐܩܠܗ، ܠܐ ܝܠܗ؟ ܐܘܦ ܠܐܟܐ ܡܦܠܘܚܐ ܝܠܗ في زلة، زين، ܝܥܢܝ ܓܪܛ ܠܗ، ܥܒܕ ܠܗ ܚܕ ܓܠܛܐ، please، ܠܐ ܗܘܐ ܟܠ ܚܕ ܨܦܘ ܐܬܚ، ܐܘܝ ܚܙܐ ܠܘܟ ܡܘ ܥܒܕ ܠܗ، ܫܡܥ ܠܘܟ ܡܘ ܐܡܝܪܗ، ܒܚܙܝܐ ܝܘܬ ܐܝܟܐ ܝܠܗ ܚܝܠܗ. ܐܡܝܪܗ ܠܐ ܗܘܝܬܘܢ ܗܕܟܐ. ܐܢ ܒܚܫܒܐ ܝܬܘܢ ܓܢܘܟܘܢ ܐܚܢܘܟܘܢ ܝܬܘܢ ܪ̈ܘܚܢܝܐ، ܕܘܩܘܢ ܠܗ ܩܐ ܕܗܘ ܚܕ ܒܚܘܒܐ، ܢܫܘܩܘܢ ܠܗ، ܗܡܙܡܘܢ ܡܢܗ، ܡܕܪܘܢ ܠܗ. ܝܕܥܝܬܘܢ ܩܡܘ؟ ܐܕܝܘܡ ܝܘܡܐ ܐܠܗܐ ܠܐ ܥܒܕ، ܐܢ ܗܘܐ ܠܗ ܒܝܠܢ، ܒܝܠ ܚܕ ܘܗܘ ܐܚܪܢܐ ܐܢܐ ܡܢܕܝܢ̈ܐ، ܒܬ ܗܘܝ grouping. ܐܝܐ group ܒܬܪ ܕܐܘܐ، ܐܝܐ ܒܬܪ ܕܐܘܐ، ܘܐܝܐ ܕܐ ܢܦܠܗ ܕܪܩܘܒܠ ܕܐܢܝ ܟܠܗ، ܘܐܢܐ، ܘܚܪܬܐ ܥܕܬܐ ܗܘܐ ܠܗ ܒܠܒܠܐ. ܐܘܐ ܡܢܕܝ ܒܙܕܥܐ ܝܗܘܐ ܡܢܗ، ܠܐ ܗܘܝ ܗܘܐ. So، ܒܐܡܪܐ ܝܠܗ ܩܬܝܗܝ، ܐܚܢܘܟܘܢ ܪ̈ܘܚܢܝܐ ܒܪܘܚܐ ܡܟܝܟܬܐ، ܘܩܡܘ؟ ܒܐܡܪܐ ܟܠ ܚܕ ܡܢܘܟܘܢ ܓܫܩ ܠܓܢܗ. ܡܢܝ ܡܢܢ ܐܕܝܘܡ ܠܐ ܝܠܗ ܓܠܝܛܐ؟ ܡܪܡ ܐܝܕܘܟ، ܐܢܐ ܠܐ ܡܨܢ ܡܪܡܢ ܐܝܕܝ. ܟܠ ܝܘܡ ܓܠܛܚ. ܥܙܝܙܝ ܪܒܝ ܩܫܐ ܗܡܫܐ ܟܐ ܡܕܟܪܐ ܝܡ، ܟܐ ܐܡܪ ܓܘ ܝܘܡܐ ܠܐ ܡܕܥܝ ܟܡܐ ܓܗ̈ܐ ܟܠ ܐܢܫܐ ܟܐ ܬܚܡܢ ܬܚܡܢܝܬ̈ܐ ܘܬܠܬܐ ܪܘܒܥ ܝܢܐ ܓܠܛܐ. ܐܘ ܟܠܗ ܝܢܐ ܓܠܛܐ. ܐܝܢܐ ܐܢ ܟܠܚ ܟܠ ܚܕ ܕܒܩ ܓܠܛܐ ܚܕ ܠܕܗܘ ܐܚܪܢܐ، ܐܢܐ ܚܙܝܢ، ܝܥܢܝ ܪܒܐ ܡܦܫܡܢܬܐ ܝܠܗ، ܘܒܠܟܐ ܐܚܢܘܟܘܢ ܕܐ ܚܙܝܬܘܢ، ܚܕ ܐܢܐ ܢܦܠ ܠܗ ܓܘ ܚܕ ܐܗܘܠ ܕܓܠܛܐ، ܚܕ ܡܢܕܝ ܥܒܝܕܐ، ܚܙܝܬ ܐܢ ܐܚܪܢܐ ܡܘ ܒܥܒܕܝ؟ ܐܘܐ ܛܠܝܩܐ ܝܠܗ، ܛܠܝܩܐ ܝܠܗ ܐܘܐ، ܐܢܫܐ ܕܫܒܩ ܠܗ ܐܚܪܢܐ، ܡܘ ܡܐܝ ܒܐܙܠ ܒܬܪܗ؟ ܠܐ ܝܬܘܢ ܫܡܝܥܐ؟ ܐܢܐ ܫܡܝܥܐ. ܫܒܘܩ ܠܗ، ܠܐ، ܡܫܝܚܐ ܐܬܐ ܠܗ، ܐܡܝܪܗ قد أتيت لكي أطلب وأخلص ما قد هلك. ܘܡܫܝܚܐ ܐܡܝܪܐ ܝܠܗ، okay، ܓܫܩ ܠܓܢܘܟ، لا تدين، ܠܐ ܥܒܕܬ ܕܝܢܐ ܠܚܕ ܐܚܪܢܐ ܩܕ ܠܐ ܦܝܫܬ ܕܝܢܐ. ܩܪܝܬܐ ܕܝܠܗ ܓܘ ܥܝܢܘܟ، ܦܠܛ ܠܗ ܪܦܝ ܠܗ ܩܕ ܚܙܝܬ ܗܘ ܙܠܟܐ ܙܥܘܪܐ ܕܝܠܗ ܓܘ ܥܝܢܐ ܕܚܒܪܘܟ. ܐܝܡܢ ܕܗܕܟܐ ܗܘܝ، ܒܐܡܪܐ ܝܠܗ المحبة تستر كثرة من، wow. ܐܢܫܐ ܐܢ ܥܡܩ ܒܕܐܘܐ ܓܪܓܐ، it's a lot. ܪܒܐ ܓܘܪܐ ܝܠܗ. So، ܫܒܘܩ ܐܬܚ ܟܣ ܡܪܝܐ، ܐܡܪܚ ܝܐ ܡܪܝܐ ܗܘ ܡܢܕܝ ܩܕܡܝܬܐ، ܐܢ ܐܝܬܢ ܓܘܝ كبرياء ܕܚܫܒܢ ܐܢܐ ܒܘܫ ܨܦܝܝ ܡܢ ܐܚܪ̈ܢܐ، ܝܐ ܡܪܝܐ ܐܢܬ ܡܟܦܬ ܠܝ. ܘܐܢܬ ܗܘܝܬ ܠܥܠ ܗܡܫܐ ܡܠܦܢܝ ܘܪܒܝ ܘܦܪܘܩܝ ܘܐܠܗܝ ܘܒܬ ܣܓܕܢܘܟ. ܘܡܬܚ ܐܚܘܢܘ̈ܬܐ ܐܚܪ̈ܢܐ، ܚܬܘ̈ܬܢ ܕܝܘܚ ܒܚܙܝܐ ܢܦܝܠܐ ܝܢܐ ܓܘ ܚܕܟܡܐ ܓܠܛܐ ܝܢ ܟܠ ܡܢܕܝ ܕܝܠܗ، ܗܘܚ ܗܝܪܢܐ ܩܐ ܕܝܗܝ، ܨܠܝܢܐ ܩܐ ܒܘܬ ܕܝܗܝ، ܠܐ ܦܫܛܚ ܨܦܐ ܡܬܚ ܠܗ ܓܘ ܥܝܢ̈ܐ. ܐܡܝܢ. ܡܟܦܚ ܪܫܢ ܨܠܚ ܨܠܘܬܐ. ܗܠܠܘܝܐ، ܚܩܪܐ، ܚܩܪܐ، ܚܩܪܐ ܘܐܝܩܪܐ ܠܫܡܘܟ ܝܐ ܒܒܐ ܩܕܝܫܐ. ܐܠܗܝ ܣܘܓܘܠ، ܟܡܐ ܚܘܒܢܐ ܝܘܬ ܝܐ ܡܪܝܐ. ܐܬܐ ܠܘܟ ܠܕܐܝܐ ܐܪܥܐ ܟܕ ܟܠܢ ܚܛܝ̈ܐ ܝܘܚ ܗܘܐ، ܐܝܢܐ ܨܒܘܟ ܠܐ ܦܘܫܛܐ ܠܘܟ ܠܓܘ ܥܝܢܐ ܕܗܝܟ ܚܕ. ܐܝܢܐ ܦܘܫܛ ܠܘܟ ܗܝ ܝܡܝܢܘܟ ܠܠܒܘ̈ܬܐ، ܠܦܓܪܐ، ܠܚܝܠܐ، ܠܓܢܬ̈ܐ، ܘܦܘܪܩ ܠܘܟ ܩܕ ܗܘܝ ܗܘܐ ܟܠܗ ܬܒܥܐ ܥܠܘܟ. ܐܠܗܝ ܣܘܓܘܠ، ܐܕܝܘܡ ܝܘܡܐ ܐܬܝܐ ܝܘܚ ܐܚܘܢܘ̈ܬܐ ܘܚܬܘ̈ܬܐ ܓܘ ܕܐܗܐ ܕܘܟܬܐ، ܒܥܝܚ ܕܡܕܡܝܚ ܠܦܪܘܩܢ ܣܘܓܘܠ ܡܪܢ ܝܫܘܥ ܡܫܝܚܐ، ܒܗܡܙܡܬܗ ܘܒܦܘܠܚܢܗ ܘܒܬܚܡܢܝܬ̈ܗ ܘܒܟܠ ܡܢܕܝܢ̈ܐ. ܡܠܦ ܠܢ ܗܡܙܡܢ ܕܝܘܟ، ܘܗܝܪܢ ܩܕ ܓܘܓܚ ܠܟܠ ܗܡܙܡܢ ܕܐܢܬ ܡܠܦܬ ܠܗ ܩܐ ܕܝܢ. ܝܐ ܒܒܐ ܩܕܝܫܐ، ܦܪܦܘܠܐ ܝܘܢ ܒܝܘܟ. ܡܢܕܝ ܩܕܡܝܐ ܨܠܘܝܐ ܝܘܢ ܩܐ ܐܚܘܢܘ̈ܬܝ ܘܚܬܘ̈ܬܝ ܕܝܬܝܒܐ ܝܘܚ ܥܡ ܥܘܕܠܐ ܠܐܟܐ، ܘܐܢܝ ܕܝܢܐ ܒܚܙܝܐ. ܝܐ ܡܪܝܐ، ܡܬܬ ܓܘ ܠܒܘ̈ܬܢ ܗܘ ܚܘܒܐ ܕܝܘܟ ܗܠ ܕܗܘ ܐܚܪܢܐ، ܣܒܒ ܐܗܐ ܝܗܘܐ ܗܘ ܡܢܕܝ ܐܚܪܝܐ ܕܡܘܠܦ ܠܘܟ ܩܐ ܕܝܢ. ܡܚܒܝܬܘܢ ܚܕ ܠܕܗܘ ܐܚܪܢܐ ܡܐܟ ܕܐܢܐ ܡܘܚܒ ܠܝ ܩܐ ܕܝܘܟܘܢ. ܡܪܝܐ ܗܝܪܢ. ܘܡܬܘܒܐ ܝܘܚ ܟܠܗ ܓܠܛܢ ܘܚܛܝܬ̈ܢ ܘܥܘܠܢ ܩܡ ܐܩܠܬܘܟ، ܘܗܡܘܢܐ ܝܘܚ ܩܕ ܐܢܬ ܒܬ ܚܠܠܬ ܠܢ، ܒܬ ܗܡܙܡܬ ܠܢ، ܘܡܚܙܝܬ ܠܢ ܩܡ ܦܬܐ ܕܒܒܐ ܟܠܢ ܕܠܐ ܚܠܛܐ ܘܕܠܐ ܚܛܝܬܐ. ܒܬ ܝܗܒܬ ܠܢ ܙܕܝܩܘܬܐ ܕܝܘܟ ܝܐ ܡܪܢ ܝܫܘܥ ܡܫܝܚܐ. ܫܟܪܚ ܠܘܟ ܐܠܗܝ ܣܘܓܘܠ. ܡܪܝܐ ܨܠܘܝܐ ܝܘܢ ܩܐ ܒܘܬ ܟܠ ܠܒܐ، ܟܠ ܓܢܐ، ܟܠ ܣܢܝܩܘܬܐ، ܟܠ ܡܪܥܐ، ܟܠ ܥܓܙܬܐ ܝܐ ܡܪܝܐ. ܟܠܢ ܒܥܒܪܐ ܝܘܚ ܓܘ ܕܐܗܐ ܕܘܢܝܐ ܕܝܠܗ ܣܛܢܐ ܦܠܚܐ ܓܘܗ ܡܢܦܠܬܐ، مخصوص ܒܢܘܢܘܟ ܘܒܢܬܘܟ. ܐܝܢܐ ܒܫܡܘܟ ܩܕܝܫܐ ܒܬ ܡܕܥܪܚ ܠܗ ܠܒܬܪܐ ܩܐ ܣܛܢܐ، ܒܚܝܠܐ ܕܝܘܟ ܡܪܝܐ، ܠܐ ܒܚܝܠܐ ܕܝܢ. ܘܒܬ ܗܘܚ ܟܠܢ ܚܕ ܐܝܕܐ ܘܚܕ ܠܒܐ ܘܚܕ ܓܢܐ، ܒܚܕ ܗܝܡܢܘܬܐ ܒܦܪܘܩܢ ܣܘܓܘܠ ܡܪܢ ܝܫܘܥ ܡܫܝܚܐ. ܐܠܗܝ، ܐܢܬ ܐܡܝܪܘܟ ܟܠ ܡܢܕܝ ܕܐܝܬܠܘܟܘܢ ܐܬܝܬܘܢ ܒܗܝܡܢܘܬܐ ܡܬܝܬܘܢ ܠܗ ܟܣܠܝ. ܛܠܒܝܬܘܢ ܘܒܬ ܦܐܫ ܝܗܒܐ ܩܐ ܕܝܘܟܘܢ. ܡܪܝܐ، ܒܕܐܗܐ ܣܥܬ ܒܐܬܝܐ ܝܘܚ ܘܨܠܘܝܐ ܩܐ ܐܚܘܢܘ̈ܬܢ ܡܘܚܒ̈ܢ، ܐܢܝ ܕܝܢܐ ܡܪ̈ܥܐ ܠܫܘܝܬܐ ܕܡܪܥܐ ܝܢܐ ܘܒܥܒܪܐ ܝܢܐ ܓܘ ܥܓܙܝܬ̈ܐ ܦܓܪܢܝ̈ܐ ܘܪ̈ܘܚܢܝܐ ܘܒܟܠ ܡܢܕܝ ܝܐ ܡܪܝܐ. ܐܠܗܝ ܣܘܓܘܠ، ܨܠܘܝܐ ܝܘܚ ܒܘܬ ܚܬܢ ܐܝܦܘܢ، ܐܚܘܢܢ ܪܡܣܢ، ܚܬܢ ܢܝܢܘܝܬܐ، ܚܬܢ ܡܝܪܢܐ، ܟܢܕܐ، ܐܚܘܢܢ ܟܪܠܣ، ܚܬܢ ܢܢܘ، ܩܫܐ ܪܘܡܝܠ، ܐܚܘܢܢ ܣܢܝ، ܐܚܘܢܢ ܐܘܕܝܫܘ، ܚܬܢ ܓܘܠܐ ܘܚܬܢ ܠܘܣܝ، ܘܐܚܘܢܢ ܙܝܥܐ ܩܫܐ ܢܒܝܐ، ܚܬܢ ܒܝܪܓܝܢܝܐ ܘܚܬܘܗ ܓܢܝܬ، ܐܚܘܢܢ ܙܟܪܝܐ ܝܘܣܦ، ܘܐܚܘܢܢ ܢܥܡܬ ܓܘܪܓ، ܘܚܬܢ ܬܡܪܐ ܡܢ ܟܠܝܦܘܪܢܝܐ، ܐܚܘܢܢ ܘܪܕܐ ܘܟܠܦܬܗ ܒܬܐ ܡܢ ܐܪܝܙܘܢܐ، ܘܚܬܘ̈ܬܢ ܐܠܙ ܘܫܡܝܪܢ ܘܐܚܘܢܢ ܐܕܡܘܢ ܡܢ ܟܢܕܐ، ܚܬܢ ܝܙܝ ܡܢ ܟܢܕܐ، ܐܚܘܢܢ ܐܝܙܟ ܨܠܝܘ، ܓܘܢܩܐ ܐܚܘܢܢ ܐܝܙܟ ܢܘܢܐ، ܘܗܪ ܗܕܟ ܐܚܘܢܢ ܕܝܘܝܕ ܦܢܘܐܝܠ، ܘܐܗܐ ܓܘܢܩܐ ܕܝܘܝܕ ܡܢ ܐܪܝܙܘܢܐ، ܚܬܢ ܦܒܪܘܢܝܐ ܡܢ ܐܪܝܙܘܢܐ، ܐܚܘܢܢ ܐܕܘܢܝܐ، ܫܟܪܚ ܠܘܟ ܝܐ ܡܪܝܐ، ܣܒܒ ܐܗܘܠܬܘ ܒܘܫ ܨܦܝܝ ܗܘܝܐ ܝܢܐ. ܗܪ ܗܕܟ ܚܬܢ ܡܝܪܝ ܡܢ ܣܘܝܕܢ، ܐܚܘܢܢ ܘܝܠܝܡ ܐܘܕܝܫܘ، ܐܚܘܢܢ ܓܝܘܪܓܝܣ ܝܘܚܢܐ، ܘܚܬܢ ܨܒܐ ܕܢܚܐ، ܐܚܘܢܢ ܐܝܕܝ، ܐܚܘܢܢ ܕܢܝܐܝܠ، ܚܬܢ ܡܝ، ܐܝ ܡܢ ܒܬܪ operation ܕܝܗ ܝܐ ܡܪܝܐ ܐܢܬ ܬܡܡܬ ܒܣܝܡܘܬܗ ܒܟܡܝܠܘܬܐ، ܚܬܢ ܐܘܡ ܓܘܙܦ، ܘܚܬܢ ܕܝܢܐ، ܫܟܪܢܐ ܕܫܡܘܟ ܝܘܚ، ܣܒܒ ܐܢܬ ܩܪܘܟ ܒܝܗ ܩܡ ܒܣܡܬ ܠܗ، ܘܚܬܢ ܢܓܬ ܐܘܡ ܩܝܣܪ، ܘܚܬܢ ܒܝܪܓܝܢܝܐ ܡܢ ܐܘܣܬܪܠܝܐ، ܘܚܬܢ ܪܚܐ ܓܘ ܫܝܟܓܘ، ܘܚܬܢ ܐܣܬܪ ܩܢܒܪ، ܘܨܠܘܬܐ ܡܢ ܟܠ ܐܢܝ ܕܝܢܐ ܒܛܠܒܐ ܨܠܘܬ̈ܐ. ܝܐ ܡܪܝܐ، ܩܠܢ ܥܡ ܩܠܝܗܝ ܒܬ ܐܡܪܚ ܐܡܝܢ ܝܐ ܡܪܝܐ، ܫܡܥ ܘܓܘܘܒ، ܘܦܫܛ ܠܗ ܐܝܕܘܟ ܠܟܠ ܚܕ ܓܢܐ. ܐܢܬ ܝܘܬ ܒܢܘܫܘܟ ܡܨܬ ܕܡܠܬ ܟܠ ܣܢܝܩܘܬܐ ܐܠܗܝ ܣܘܓܘܠ. ܝܐ ܡܪܝܐ، ܗܝܪܢ ܐܚܢܢ ܐܝܟ ܥܕܬܐ، ܘܡܠܦ ܠܢ ܘܡܗܕܝ ܠܢ ܡܘ ܒܥܝܬ ܥܒܕܚ ܩܕ ܡܣܩܚ ܚܩܪܐ ܘܐܝܩܪܐ ܠܫܡܘܟ. ܐܢܬ ܗܒܠܢ ܗܘ ܦܘܠܚܢܐ ܕܒܥܝܬ ܠܗ ܩܐ ܚܩܪܐ ܕܫܡܘܟ ܝܐ ܡܪܝܐ. ܨܠܘܝܐ ܝܘܢ ܩܐ ܟܠ ܥܕܬ̈ܐ ܝܐ ܡܪܝܐ، ܟܠ ܕܘܟܬܐ ܗܘܝܐ ܚܕ ܒܘܪܟܬܐ، ܚܕ ܪܥܫܬܐ ܓܘ ܕܘܢܝܐ ܟܠܗ. ܦܬܚܬ ܠܒܘ̈ܬܐ ܕܐܢܫ̈ܐ، مخصوص ܐܢܝ ܕܝܢܐ ܩܝܡܐ ܐܕܝܘܡ ܝܘܡܐ ܕܪܩܘܒܠ ܙܩܝܦܐ ܕܡܫܝܚܐ ܘܕܪܩܘܒܠ ܕܥܕܬܐ ܘܡܗܘܡܢ̈ܐ. مخصوص ܡܫܠܡܢ̈ܐ، ܝܐ ܡܪܝܐ ܦܬܘܚ ܠܗܘܢ ܥܝܢܝܗܝ، ܠܒܘ̈ܬܝܗܝ ܕܝܕܥܝ ܠܘܟ. ܝܐ ܐܠܗܝ ܣܘܓܘܠ، ܦܪܦܘܠܐ ܝܘܢ ܡܪܝܐ ܕܒܪܟܬ ܣܗܡܐ ܦܝܫܐ ܕܐܗܐ ܚܠܡܬ. ܒܪܟܬ ܠܐܚܘܢܝ ܩܫܐ، ܘܒܝܕ ܪܘܚܐ ܕܩܘܕܫܐ ܝܗܒܬ ܠܗ ܗܡܙܡܢ ܓܘ ܦܬܚܬܐ ܕܦܘܡܐ، ܘܬܡܡܬ ܥܡܢ ܙܡܪ̈ܝܬܢ ܘܨܠܘ̈ܬܢ ܘܩܪ̈ܝܬܢ، ܒܫܡܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ. ܐܠܘܟ ܗܘܐ ܟܠ ܚܩܪܐ، ܐܝܩܪܐ، ܬܫܒܘܚܬܐ ܡܢ ܗܕܝܐ ܠܥܠܡ. ܐܡܝܢ. ܗܠܠܘܝܐ، ܐܡܝܢ. ܦܩܕܘܢ ܬܘܡܘܢ ܚܬܐ ܡܘܪܝܢ، ܐܝܬܠܢ ܚܕܐ ܙܡܪܬܐ ܡܢ ܚܬܐ ܡܘܪܝܢ. ܪܡܫܐ ܒܪܝܟܐ ܥܠܘܟܘܢ. ܐܕܝܘܡ ܗܝ ܙܡܪܬܐ ܕܝܘܢ ܗܘܕܪܬܐ ܩܬܘܟܘܢ ܝܠܗ ܩܐ ܚܕ ܥܕܢܐ. ܡܢܝ ܡܢܘܟܘܢ ܒܝܕܥܝܐ ܝܠܗ ܡܢܝ ܝܠܗ ܗܘ ܕܚܕ ܥܕܢܐ؟ ܒܥܝܢ ܙܡܪܢ ܒܘܬ ܕܝܗ. ܪܘܚܐ ܕܩܘܕܫܐ. ܪܘܚܐ ܕܩܘܕܫܐ ܝܠܗ ܚܕ ܡܢ ܬܠܝܬܝܘܬܐ ܩܕܝܫܬܐ، ܩܕ ܠܐ ܝܠܗ ܦܝܫܐ ܚܙܝܐ، ܝܥܢܝ ܒܥܝܢܐ، ܡܐܟ ܡܪܢ ܝܫܘܥ ܡܫܝܚܐ. ܘܪܒܐ ܐܢܫ̈ܐ ܡܥܠܡ ܥܠܬܐ ܕܦܫܡܬܐ ܠܐ ܝܗܒܝ ܠܗ the due respect، ܚܩܪܐ. ܐܝܬܐ ܐܕܝܘܡ ܐܝܐ ܙܡܪܬܐ ܝܠܗ ܒܣ ܕܡܘܕܝ ܟܐ ܥܒܕ ܩܐ ܕܝܢ، ܘܡܘܕܝ ܝܢܐ ܕܝܠܝܬ̈ܗ، ܘܡܘܕܝ ܟܐ ܨܠܚ ܛܠܒܚ ܡܢܗ. ܐܝܬܐ ܐܝܢܐ ܡܢ ܩܕܡ ܙܡܪܢ ܐܝܐ ܙܡܪܬܐ، ܒܥܝܢ ܩܪܝܢ ܚܙܚ ܒܣ ܕܡܪܢ ܝܫܘܥ ܡܫܝܚܐ ܡܘܕܝ ܐܡܝܪܗ ܒܣܗ. ܒܩܪܝܐ ܝܘܢ ܡܢ ܝܘܚܢܢ 14، ܡܢ، ܚܙܚ ܐܝܡܢ، ܐܝܟܐ ܝܠܗ. ܘܐܢܐ، ܝܘܚܢܢ 14:16. ܘܐܢܐ ܒܬ ܛܠܒܢ ܡܢ ܒܒܐ، ܘܗܘ ܒܬ ܝܗܒܠ ܠܘܟܘܢ ܚܕ ܗܝܪܢܐ ܐܚܪܢܐ، ܕܗܘܐ ܥܡܘܟܘܢ ܗܠ ܥܠܡ، ܕܝܠܗ ܪܘܚܐ ܕܫܪܪܐ، ܗܘ ܕܥܠܡܐ ܠܐ ܡܨܐ ܠܩܒܘܠܗ، ܣܒܒ ܠܐ ܝܠܗ ܒܚܙܝܐ، ܘܐܘܦ ܠܐ ܟܐ ܝܕܥ ܠܗ، ܐܝܢܐ ܐܚܬܘܢ ܟܐ ܝܕܥܝܬܘܢ ܠܗ، ܣܒܒ ܠܟܣܠܘܟܘܢ ܝܠܗ ܘܒܬ ܗܘܐ ܓܘܘܟܘܢ. ܐܡܝܢ. ܪܘܚܐ ܕܩܘܕܫܐ، ܚܕܬ ܠܗ ܪܘܚܘܟ ܒܫܦܩܬܘܟ. ܪܘܚܐ ܕܩܘܕܫܐ، ܒܪܝܢܐ ܕܬܚܡܢܝܬ̈ܢ ܓܢܘܟ. ܪܘܚܐ ܕܩܘܕܫܐ، ܡܠܝܠܗ ܠܒܢ ܒܝܕܥܬܐ ܕܓܢܘܟ. ܪܘܚܐ ܕܩܘܕܫܐ، ܡܣܒܥ ܠܢ ܒܢܗܪܐ ܕܚܝܘܟ. ܚܩܪܐ ܫܡܘܟ ܒܒܐ ܒܘܬ ܪܘܚܘܟ ܡܗܕܝܢܐ. ܚܩܪܐ ܫܡܘܟ ܒܒܐ ܒܘܬ ܪܘܚܘܟ ܩܕܝܫܐ. ܚܩܪܐ ܫܡܘܟ ܒܒܐ ܒܘܬ ܪܘܚܘܟ ܡܠܝܢܐ. ܚܩܪܐ ܫܡܘܟ، ܚܩܪܐ ܫܡܘܟ ܒܒܐ. ܗܠܠܘܝܐ، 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 ܗܠܠܘܝܐ. ܪܘܚܐ ܕܩܘܕܫܐ، ܚܕܬ ܠܗ ܪܘܚܢ ܒܝܕ ܟܠ ܚܝܠܘܟ. ܪܘܚܐ ܕܩܘܕܫܐ، ܫܚܠܦ ܠܗܘܢ ܚܝ̈ܢ ܒܓܢܒܪܘܬܘܟ. ܪܘܚܐ ܕܩܘܕܫܐ، ܒܫܩܠܚ ܠܗ ܚܘܒܐ ܕܝܫܘܥ ܓܢܘܟ. ܪܘܚܐ ܕܩܘܕܫܐ، ܡܩܕܫ ܠܢ ܒܗܡܙܡܢܘܟ. ܚܩܪܐ ܫܡܘܟ ܒܒܐ ܒܘܬ ܪܘܚܘܟ ܡܗܕܝܢܐ. ܚܩܪܐ ܫܡܘܟ ܒܒܐ ܒܘܬ ܪܘܚܘܟ ܩܕܝܫܐ. ܚܩܪܐ ܫܡܘܟ ܒܒܐ ܒܘܬ ܪܘܚܘܟ ܡܠܝܢܐ. ܚܩܪܐ ܫܡܘܟ، ܚܩܪܐ ܫܡܘܟ ܒܒܐ. ܗܠܠܘܝܐ، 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 ܗܠܠܘܝܐ. ܪܘܚܐ ܕܩܘܕܫܐ، ܐܢܬ ܦܝܫܠܘܟ ܩܘܘܠܐ ܩܬܢ. ܪܘܚܐ ܕܩܘܕܫܐ، ܐܢܬ ܝܘܬ ܩܬܢ ܗܝܪܢܐ. ܪܘܚܐ ܕܩܘܕܫܐ، ܐܬܐ ܠܘܟ ܡܪܘܟ ܓܘ ܕܐܗܐ ܦܓܪܐ. ܪܘܚܐ ܕܩܘܕܫܐ، ܐܢܬ ܡܩܘܕܫ ܠܘܟ ܐܗܐ ܗܝܟܠܐ. ܚܩܪܐ ܫܡܘܟ ܒܒܐ ܒܘܬ ܪܘܚܘܟ ܡܗܕܝܢܐ. ܚܩܪܐ ܫܡܘܟ ܒܒܐ ܒܘܬ ܪܘܚܘܟ ܩܕܝܫܐ. ܚܩܪܐ ܫܡܘܟ ܒܒܐ ܒܘܬ ܪܘܚܘܟ ܡܠܝܢܐ. ܚܩܪܐ ܫܡܘܟ، ܚܩܪܐ ܫܡܘܟ ܒܒܐ. ܗܠܠܘܝܐ، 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 ܗܠܠܘܝܐ. ܪܘܚܐ ܕܩܘܕܫܐ، ܗܒܠܢ ܕܚܝܚ ܚܝ̈ܐ ܚܕܬܐ. ܪܘܚܐ ܕܩܘܕܫܐ، ܗܒܠܢ ܚܝ̈ܐ ܒܡܪܢ ܝܫܘܥ ܪܘܚܐ ܩܘܕܫܐ. ܩܕܫ ܠܢ ܒܕܐܢܝ ܚܝ̈ܐ ܪܘܚܐ ܕܩܘܕܫܐ. ܫܩܘܠ ܠܢ ܗܘܚ ܡܐܟ ܝܫܘܥ ܡܪܢ. ܚܩܪܐ ܫܡܘܟ ܒܒܐ، ܒܘܬ ܪܘܚܘܟ ܡܗܕܝܢܐ. ܚܩܪܐ ܫܡܘܟ ܒܒܐ، ܒܘܬ ܪܘܚܘܟ ܩܕܝܫܐ. ܚܩܪܐ ܫܡܘܟ ܒܒܐ، ܒܘܬ ܪܘܚܘܟ ܡܠܝܢܐ. ܚܩܪܐ ܫܡܘܟ، ܚܩܪܐ ܫܡܘܟ ܒܒܐ. ܗܠܠܘܝܐ، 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 ܗܠܠܘܝܐ. ܪܘܚܐ ܕܩܘܕܫܐ، ܗܝܪܢ ܗܡܫܐ ܒܨܠܘܬܐ. ܪܘܚܐ ܕܩܘܕܫܐ، ܣܒܒ ܠܐ ܝܕܥܚ ܡܘܕܝ ܕܨܠܚ. ܪܘܚܐ ܕܩܘܕܫܐ، ܦܪܦܠ ܡܢ ܓܒܐ ܕܝܢ. ܪܘܚܐ ܕܩܘܕܫܐ، ܣܒܒ ܐܢܬ ܪܙܝ ܝܘܬ. ܚܩܪܐ ܫܡܘܟ ܒܒܐ، ܒܘܬ ܪܘܚܘܟ ܡܗܕܝܢܐ. ܚܩܪܐ ܫܡܘܟ ܒܒܐ، ܒܘܬ ܪܘܚܘܟ ܩܕܝܫܐ. ܚܩܪܐ ܫܡܘܟ ܒܒܐ، ܒܘܬ ܪܘܚܘܟ ܡܠܝܢܐ. ܚܩܪܐ ܫܡܘܟ، ܚܩܪܐ ܫܡܘܟ ܒܒܐ. ܗܠܠܘܝܐ، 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 ܗܠܠܘܝܐ. ܫܠܡܐ ܕܡܪܢ ܝܫܘܥ ܡܫܝܚܐ ܥܡܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ. ܐܕܝܘܡ ܒܬ ܩܪܚ أفسس، الإصحاح 4، عدد 1 إلى 16. فأطلب إليكم أنا الأسير في الرب أن تسلكوا كما يحق للدعوة التي دعيتم بها، بكل تواضع ووداعة وبطول أناة، محتملين بعضكم بعضا في المحبة، مجتهدين أن تحفظوا وحدانية الروح برباط السلام. جسد واحد وروح واحد، كما دعيتم أيضا في رجاء دعوتكم الواحد. رب واحد، إيمان واحد، معمودية واحدة، إله وأب واحد للكل، الذي على الكل وبالكل وفي كلكم. ولكن لكل واحد منا أعطيت النعمة حسب قياس هبة المسيح. لذلك يقول: إذا صعد إلى العلا سبي سبيا وأعطى الناس عطايا. وأما أنه صعد فما هو إلا أنه نزل أيضا أولا إلى أقسام الأرض السفلى. الذي نزل هو الذي صعد أيضا فوق جميع السماوات لكي يملأ الكل، وهو أعطى البعض أن يكون رسلا، والبعض أنبياء، والبعض مبشرين، والبعض رعاة ومعلمين، لأجل تكميل القديسين لعمل الخدمة لبنيان جسد المسيح، إلى أن ننتهي جميعا إلى وحدانية الإيمان ومعرفة ابن الله، إلى إنسان كامل، إلى قياس قامة ملء المسيح، كي لا نكون فيما بعد أطفال مضطربين ومحمولين بكل ريح وتعليم، بحيلة الناس، بمكر إلى مكيدة الضلال، بل صادقين في المحبة ننمو في كل شيء إلى ذلك الذي هو الرأس، المسيح، الذي منه كل الجسد مركبا معا ومقترنا بمؤازرة كل مفصل حسب عمل على قياس كل جزء، يحصل نمو الجسد لبنيانه في المحبة. آمين. ܫܠܡܐ ܠܘܟܘܢ. ܫܟܪܚ ܡܪܝܐ ܥܠ ܕܐܢܝ ܒܘܪ̈ܟܬܐ ܕܝܗܒܐ ܝܠܗ ܩܐ ܥܕܬܐ ܕܝܗ، ܥܠ ܕܐܢܝ ܚܠܬ̈ܐ ܫܦܝܪ̈ܐ، ܡܗܢܝܢ̈ܐ، ܝܗܒܢ̈ܐ ܕܠܒܐ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ. ܕܟܬܘܪ ܓܘ، ܗܘܝܬ ܒܣܝܡܐ ܪܒܐ ܥܠ ܚܠܡܬ ܕܫܒܬܐ ܕܥܒܪܐ. ܐܠܗܐ ܒܪܟ ܠܘܟ ܘܡܦܠܚ ܠܘܟ ܗܡܫܐ ܕܗܘܬ ܒܘܪܟܬܐ، ܠܐ ܐܚܟܝ ܩܐ ܕܐܗܐ ܥܕܬܐ، ܐܝܟܐ ܕܡܪܝܐ ܒܣܡܐ ܠܗ ܡܦܠܚ ܠܘܟ. ܡܪܝܐ ܒܪܟ ܠܘܟ. ܗܠܒܬ ܡܘܚܒ̈ܝ، ܐܚܢܢ ܓܘ ܚܕ ܫܫܠܬܐ ܝܠܗ ܚܕܪܝܐ ܐܢܢܩܝܬܐ ܕܝܠܗ ܫܪܝܟܘܬܐ ܕܡܗܘܡܢ̈ܐ. ܗܠܒܬ ܒܬܟܪܝܬܘܢ ܓܘ ܫܒܬܐ ܕܥܒܪܗ ܫܩܠܢ ܐܗܐ ܫܫܠܬܐ، ܐܕܝܘܡ ܡܢ ܕܗܝ ܕܩܕܡ ܚܪܝܬܐ ܝܠܗ، ܫܒܬܐ ܕܐܬܝܐ، ܐܢ ܡܪܝܐ ܚܡܠ ܠܗ ܥܠܢ ܡܢ ܩܕܡ ܕܐܬܐ، ܒܬ ܗܘܐ ܚܬܡܬܐ ܕܝܗ، ܚܬܡܬܐ ܕܐܗܐ ܫܫܠܬܐ، ܩܕ ܫܪܚ ܚܕ ܫܫܠܬܐ ܐܚܪܬܐ. ܫܒܘܥܐ ܩܕܡܝܐ، ܝܥܢܝ ܫܒܬܐ ܩܕܡܝܬܐ، ܫܘܪܐ ܠܢ ܒܕܐܗܐ ܫܫܠܬܐ ܕܫܪܝܟܘܬܐ ܕܡܫܝܚܝܘܬܐ ܘܕܡܗܘܡܢ̈ܐ، ܕܝܗܘܐ ܡܘܕܝ ܝܠܗ، ܦܚܠܬܐ، ܡܘܕܝ ܝܠܗ ܡܥܢܝܐ ܕܫܪܝܟܘܬܐ. ܘܫܒܬܐ ܕܬܪܝ ܗܘܡܙܡ ܠܢ ܒܣ ܕܥܠ ܡܘܕܝ ܝܠܗ ܩܝܡ ܐܝܐ ܫܪܝܟܘܬܐ ܡܫܝܚܝܬܐ. ܫܒܬܐ ܕܬܠܬܐ ܗܘܡܙܡ ܠܢ ܒܘܬ ܡܘܕܝ ܝܢܐ ܦܐܪ̈ܐ، ܝܥܢܝ ܦܐܪ̈ܐ، ܝܥܢܝ ܡܘܕܝ ܝܢܐ ܐܢ ثمار، fruit ܕܪܘܚܐ ܕܫܪܝܟܘܬܐ ܕܡܗܘܡܢ̈ܐ ܡܫܝܚܝ̈ܐ. ܕܒܬܪ ܡܢܗ ܕܐܪܒܥܐ ܝܗܘܐ ܡܘܕܝ ܝܢܐ ܐܢ ܡܟܠܝܬ̈ܐ ܕܒܟܠܝܐ ܝܢܐ ܩܡ ܫܪܝܟܘܬܐ ܕܡܫܝܚܝܘܬܐ. ܘܐܝ، ܠܐ ܐܝܐ ܫܒܬܐ ܕܥܒܪܐ، ܐܝ ܕܩܕܡ ܡܢܗ، ܕܗܘܡܙܡ ܠܢ ܒܘܬ ܫܒܘܥܐ ܕܚܡܫܐ ܝܗܘܐ، ܗܘܡܙܡ ܗܘܐ ܠܢ ܒܣ ܕܡܘܕܝ ܝܠܗ ܡܥܢܝܐ ܕܚܪܡܫܐ ܕܡܪܢ. ܡܘܕܝ ܚܝܠܐ ܐܝܬܢ ܐܝܕܢ ܫܪܘܟܐ ܝܘܚ ܘܡܘܕܝ ܡܥܢܝܐ ܐܝܬܠܗ ܚܝܠܢܐ ܓܘ ܚܝܘܬܐ ܕܡܗܘܡܢ̈ܐ. ܐܕܝܘܡ ܒܫܦܩܬ ܕܡܪܝܐ ܒܬ ܚܙܚ ܒܫܪܝܟܘܬܐ ܕܡܗܘܡܢ̈ܐ ܐܝܬܢ ܚܕ ܚܠܥܬ ܐܠܗܝܬܐ ܟܐ ܡܦܠܚ ܠܗ، ܕܝܢܐ ܐܢܝ gifts، ܝܥܢܝ ܐܢܝ مواهب ܕܝܗܒܐ ܠܗ ܓܘ ܥܕܬܐ. ܐܝܟ ܕܐܕܝܐ ܚܙܐ ܠܘܟܘܢ، ܐܢܝ ܟܠܗ ܚܠܥܬ̈ܐ، ܐܢܝ ܚܠܥܬ̈ܐ ܡܪܝܐ ܝܗܒܐ ܠܗ ܓܘ ܥܕܬܐ ܕܝܗ، ܩܕ ܡܚܙܐ ܚܩܪܐ ܕܝܗ ܩܐ ܕܐܗܐ ܥܠܡܐ، ܕܐܟܝ ܝܠܗ ܦܠܚܐ ܒܝܕ ܪܘܚܐ ܕܩܘܕܫܐ ܓܘ ܥܕܬܐ ܕܝܗ. ܐܕܝܘܡ ܒܬ ܗܘܐ ܐܗܐ theme ܕܝܢ، ܕܝܠܗ ܐܢܝ ܡܘܗܒܝܬ̈ܐ ܕܪܘܚܐ ܕܩܘܕܫܐ ܘܗܝ ܚܠܡܬ ܫܘܬܦܝܬܐ، ܝܥܢܝ ܕܐܟܝ ܝܠܗ خدمة مشتركة ܗܘܝܐ. ܝܥܢܝ ܐܗܐ ܡܢܕܝ ܪܒܐ ܐܢܢܩܝܐ ܝܠܗ، ܡܣܒܒ ܐܗܐ ܒܬ ܡܚܙܐ ܠܢ ܕܐܟܝ ܐܚܢܢ ܐܢܝ ܚܠܥܬ̈ܐ ܒܬ ܡܫܟܚܚ ܠܗܘܢ، ܘܕܐܟܝ ܒܬ ܗܘܐ ܣܒܒ ܡܫܟܚܬܐ ܕܐܢܝ ܚܠܥܬ̈ܐ ܒܢܝܢܐ ܕܥܕܬܐ ܘܢܛܪܬܐ ܕܚܕܢܝܘܬܐ ܕܥܕܬܐ ܕܦܓܪܐ ܕܡܪܢ. ܦܘܠܘܣ ܫܠܝܚܐ ܓܘ ܐܓܪܬܗ ܩܕܡܝܬܐ ܩܐ ܩܘܪ̈ܢܬܝܐ 12:7 ܒܐܡܪܐ ܝܢܐ ܩܐ ܟܠ ܐܢܫܐ ܦܝܫܐ ܝܠܗ ܝܗܒܐ ܓܠܝܢܐ ܕܪܘܚܐ ܠܝܘܬܪܢܐ ܟܠܢܝܐ. ܐܗܐ ܪܒܐ ܐܢܢܩܝܬܐ ܝܠܗ، ܓܗܐ ܬܪܝ ܒܬ ܩܪܢܗ. ܒܐܡܪܐ ܝܢܐ ܩܐ ܟܠ ܐܢܫܐ، ܝܥܢܝ ܡܢ ܡܗܘܡܢ̈ܐ، ܦܝܫܐ ܝܠܗ ܝܗܒܐ ܓܠܝܢܐ ܕܪܘܚܐ ܠܝܘܬܪܢܐ ܟܠܢܝܐ. ܝܥܢܝ ܠܐ ܝܠܗ ܒܣ ܩܐ ܚܕ ܦܪܨܘܦܐ، ܐܝܕܢ ܝܗܒܐ ܝܠܗ ܐܝܬܠܗ ܢܝܫܐ، ܡܣܒܒ ܐܕܝܐ ܒܬ ܐܬܚ ܡܪܝܐ ܕܐܟܝ ܝܠܗ ܡܦܠܘܚܗ. ܒܐܡܪܐ ولكن لكل واحد يعطى إظهار الروح للمنفعة. ܘܗܠܒܬ ܐܗܐ ܡܢܕܝ ܕܐܟܝ ܝܠܗ ܫܘܬܐܣܗ ܡܪܝܐ، ܐܝܬ ܚܕ ܪܝܙܐ ܓܘܗ. ܘܐܗܐ ܪܝܙܐ ܝܠܗ ܪܒܐ ܐܢܢܩܝܐ ܕܝܠܦܚ ܠܗ، ܕܦܪܡܝܚ ܠܗ، ܕܝܕܥܚ ܠܗ، ܘܚܝܚ ܠܗ، ܘܡܢܦܠܚ ܠܗ ܓܘ ܚܝܘܬܢ. ܣܒܒ ܐܗܐ ܝܠܗ ܚܕ ܡܝܙܠܬܐ ܕܫܪܝܟܘܬܐ ܕܟܠ ܚܕ ܡܗܘܡܢܐ ܐܝܟܐ ܕܝܠܗ ܗܕܡܐ ܓܘ ܦܓܪܐ ܕܡܪܢ. ܐܗܐ ܝܠܗ ܗܝ ܡܙܠܬܐ ܕܫܘܬܦܬܐ. ܝܥܢܝ ܕܐܟܝ ܗܘܚ ܡܫܬܘܬܦܢ̈ܐ ܡܘܝܕܠܐ ܐܝܟ ܗܕܡ̈ܐ ܒܐܘܪܚܐ ܕܐܗܐ ܚܘܝܕܐ ܓܘܢܝܐ ܩܐ ܒܢܝܢܐ ܕܐܗܐ ܫܘܬܦܘܬܐ ܘܫܪܝܟܘܬܐ ܪܘܚܢܝܬܐ. ܕܐܟܝ ܟܐ ܫܪܝܐ، ܕܐܟܝ ܝܠܗ ܫܘܬܐܣܐ ܕܝܗ، ܕܐܟܝ ܝܠܗ ܡܙܠܬܐ ܕܝܗ، ܕܐܟܝ ܝܠܗ ܒܪܚܫܐ ܓܘ ܚܝܘܬܝ ܘܓܘ ܚܝܘܬܘܟ ܘܚܝܘܬܐ ܕܥܕܬܐ ܗܠܒܬ، ܣܒܒ ܐܚܢܢ ܠܐ ܝܘܚ ܟܠ ܚܕ ܒܢܘܫܗ. ܐܝܕܢ ܦܪܩܚ ܡܪܝܐ ܒܝܗܒܢ ܠܗ ܐܗܐ ܚܘܝܕܐ ܕܚܝܘܬܘܟ ܒܡܪܢ ܝܫܘܥ ܡܫܝܚܐ. ܝܥܢܝ ܡܫܝܚܐ ܒܗܘܝܐ ܝܠܗ ܒܝܢ ܘܐܚܢܢ ܒܗܘܝܐ ܝܘܚ ܒܡܪܢ ܝܫܘܥ ܡܫܝܚܐ. ܘܐܗܐ ܝܠܗ root. ܘܐܗܐ ܝܠܗ ܗܘ ܥܩܪܐ، ܗܘ ܫܪܫܐ ܕܒܩܝܡܐ ܝܠܗ ܗܘ ܫܘܬܐܣܐ ܪܘܚܢܝܐ ܥܠܗ. ܘܐܗܐ ܝܠܗ ܪܒܐ ܐܢܢܩܝܬܐ. ܩܡܘܕܝ؟ ܣܒܒ at once ܐܝܕܢ ܗܡܘܢܐ ܝܘܬ ܚܝܘܬܐ ܕܒܡܪܢ ܝܫܘܥ ܡܫܝܚܐ ܡܘܕܝ ܝܠܗ ܒܗܘܝܐ؟ Now ܐܗܐ ܡܥܒܘܪܘܟ ܠܗ ܡܪܝܐ at once ܓܘ ܦܓܪܐ ܕܡܪܢ، ܚܝܘܬܘܟ ܠܗ ܒܦܓܪܐ. ܐܝܕܢ ܐܡܪܐ ܦܝܫܠܢ ܥܡܝܕܐ، ܝܥܢܝ ܡܘܕܝ ܦܝܫܠܢ ܥܡܝܕܐ؟ ܝܥܢܝ ܦܝܫܠܢ ܫܩܝܠܐ ܘܚܘܝܕܐ ܒܡܪܢ ܝܫܘܥ ܡܫܝܚܐ ܘܒܦܓܪܐ ܕܝܗ، ܩܕ ܗܘܝ ܠܢ ܗܕܡܝܘܬܐ، ܐܝܐ ܪܒܐ ܐܢܢܩܝܬܐ ܝܠܗ، ܒܦܓܪܐ ܕܡܪܢ. ܐܝܕܢ ܚܝܘܬܘܟ ܗܘܝܚ ܗܕܡ̈ܐ ܓܘ ܦܓܪܐ ܕܡܪܢ، already ܡܪܝܐ ܡܘܕܝ ܝܠܗ ܝܗܒܐ ܩܬܢ؟ ܡܢ ܥܕܢܐ ܕܗܡܘܢܚ، ܝܗܒܐ ܝܠܗ ܒܕܗܝ ܥܕܢܐ ܕܗܡܘܢܚ ܐܢ ܚܠܬ̈ܐ ܕܚܫܝܚܐ ܝܢܐ ܩܕ ܦܝܫܝ ܫܩܝܠܐ ܫܘܦܐ ܓܘ ܕܗܝ ܥܕܬܐ ܕܘܟܬܢܝܬܐ، local church، يعني الكنيسة المحلية. ܐܚܢܢ ܝܘܚ كنيسة محلية. ܐܕܝܐ ܟܠ ܚܕ ܡܢܘܟܘܢ ܐܝܬܠܗ ܚܠܬ ܝܢ ܚܠܬ̈ܐ ܬܪܝ ܝܢ ܬܠܬܐ، I don't know. ܡܪܝܐ ܝܕܥ ܟܠ ܚܕ، ܩܐ ܟܠ ܚܕ ܡܢܘܟܘܢ ܡܘ ܝܠܗ ܝܗܒܐ. Now ܐܢܐ ܚܠܬ̈ܐ ܡܘ ܒܬ ܥܒܕ؟ ܕܝܠܗ ܦܪܨܘܦܐ ܗܕܡܐ ܓܘ ܦܓܪܐ ܕܡܪܢ، ܚܘܝܕܐ ܒܦܓܪܐ ܕܡܪܢ، ܒܬ ܗܘܝ ܠܗܘܢ activate، تفعيل ܕܐܢܐ ܡܘܗܒܝܬ̈ܐ، ܐܢܐ عطايا ܪܘܚܢܝܐ. ܩܡܘܕܝ؟ ܩܕ ܐܗܐ ܚܠܡܬ ܝܠܗ ܣܢܝܩܬܐ. ܣܢܝܩܬܐ ܡܘܕܝ؟ ܐܢܐ ܣܢܝܩܐ ܐܠܘܟܘܢ ܘܐܚܬܘܢ ܣܢܝܩܐ ܝܬܘܢ ܐܠܝ ܘܟܠܢ ܣܢܝܩܐ ܚܕ ܠܕܗܘ ܐܚܪܢܐ. ܝܥܢܝ ܠܝܬ ܚܕ ܡܢܕܝ ܡܬܦܪܫܢܐ. ܟܠܢ ܒܬ ܗܘܚ ܚܘܝܕܐ، ܟܠ ܗܕܡܐ ܥܡ ܕܗܘ ܐܚܪܢܐ، ܩܐ ܡܚܙܝܬܐ ܕܡܪܝܐ، ܩܕ ܡܚܙܐ ܒܐܘܪܚܐ ܕܐܗܐ ܚܘܝܕܐ ܕܥܒܕܚ ܚܠܡܬ ܚܕ ܩܐ ܕܗܘ ܐܚܪܢܐ، ܩܕ ܡܚܙܐ ܚܩܪܐ ܕܝܗ ܒܡܚܒܬܐ ܕܝܗ ܩܐ ܥܕܬܗ. ܘܗܝ ܡܢܕܝ ܕܒܘܫ ܐܢܢܩܝܐ ܝܠܗ ܩܡܘܕܝ ܟܠܗ ܐܗܐ procedure ܡܥܒܘܪܢ ܠܗ ܡܪܝܐ ܒܝܗ، ܡܥܒܘܪܢ ܠܗ ܩܕ ܐܝܟ ܕܩܪܐ ܠܗ ܐܚܘܢܢ ܥܒܕܝܫܘܥ ܡܘ ܒܬ ܗܘܐ؟ ܒܢܝܢܐ ܕܥܕܬܐ. ܘܐܗܐ ܒܢܝܢܐ ܕܥܕܬܐ ܝܠܗ ܗܘ ܦܠܛܐ ܐܚܪܝܐ ܕܒܝܗ ܦܐܫ ܓܪܘܣܐ ܡܗܘܡܢܐ ܘܡܛܝܐ ܥܠ ܚܕ ܥܡܟ، ܥܠ ܚܕ ܕܪܓܐ ܕܦܪܡܝܬܐ ܪܘܚܢܝܬܐ، ܐܝ ܕܨܠܘܝܐ ܝܠܗ ܦܘܠܘܣ ܫܠܝܚܐ ܩܐ ܥܕܬܐ ܕܩܘܠܣܝ̈ܐ ܩܦܠܐܘܢ 1 ܡܢ ܓܪܓܐ ܕ9 ܗܠ ܓܪܓܐ ܕ14 ܩܪܝܬܘܢ ܠܗ ܓܘ ܒܝܬܐ. ܗܠܒܬ ܥܕܬܐ ܠܐ ܦܝܫܐ ܒܢܝܬܐ ܒܚܕ ܚܠܡܬܟܪ. ܝܥܢܝ ܐܗܐ ܪܒܐ ܐܢܢܩܝܬܐ ܝܠܗ. ܡܣܒܒ ܗܝ ܫܪܝܟܘܬܐ ܫܪܝܪܬܐ ܟܐ ܫܩܠܐ ܫܘܦܐ ܓܘ ܚܠܡܬ ܕܗܘܝܐ ܥܒܕܬܐ، active. Active، ܟܠܢ ܗܘܚ active. ܩܡܘܕܝ؟ ܩܕ ܗܘܚ ܐܣܝܪ̈ܐ ܚܕ ܒܕܗܘ ܐܚܪܢܐ. ܘܐܗܐ ܪܒܐ ܐܢܢܩܝܬܐ ܝܠܗ ܡܘܚܒ̈ܝ، ܓܘ ܦܘܠܚܢܐ ܕܫܪܝܟܘܬܐ ܕܡܫܝܚܝܘܬܐ. ܫܪܝܟܘܬܐ ܕܡܫܝܚܝܘܬܐ، ܐܝܕܢ ܐܡܪܚ ܫܪܝܟܘܬܐ ܕܡܫܝܚܝܘܬܐ، ܝܥܢܝ ܫܪܝܟܘܬܢ ܒܡܫܝܚܐ ܘܫܪܝܟܘܬܢ ܚܕ ܥܡ ܕܗܘ ܐܚܪܢܐ ܕܝܘܚ ܐܚܢܢ ܦܓܪܐ ܕܡܫܝܚܐ. ܐܝܟ ܕܝܠܗ ܪܫܐ ܡܫܝܚܐ ܘܐܚܢܢ ܗܕܡ̈ܐ ܕܦܓܪܐ ܕܐܗܐ ܪܫܐ، ܘܠܐ ܕܗܘܚ ܐܚܢܢ active ܝܗܒܐ ܫܩܠܐ ܒܦܠܚܐ ܡܢ ܪܫܐ ܕܝܠܗ center ܕܚܝܘܬܐ. ܗܠܒܬ ܡܘܗܒܝܬ̈ܐ، ܝܥܢܝ ܐܢܐ ܚܠܬ̈ܐ، ܐܢܐ gifts ܕܡܪܝܐ ܝܗܒܐ ܠܗ ܩܐ ܥܕܬܐ مواهب الروح القدس، ܕܝܗܒܐ ܠܗ، ܐܝܬܠܗ standards، ܝܥܢܝ ܐܝܬܠܗ معايير، ܘܐܝܬܠܗ ܡܨܝܬ̈ܐ. ܗܠܒܬ ܐܢܐ ܝܢܐ ܚܕܟܡܐ ܡܘܗܒܝܬ̈ܐ ܕܡܪܝܐ ܝܗܒܐ ܠܗ، ܐܝܢܐ ܕܝܠܢܝ̈ܐ، ܚܠܬܐ ܪܘܚܢܝܐ ܝܠܗ ܕܝܠܢܝ̈ܐ ܩܐ ܡܗܘܡܢ̈ܐ. By the way، ܐܢܐ ܘܐܢܬ ܠܐ ܡܨܚ ܩܢܚ ܠܗܘܢ. ܣܒܒ ܐܢܐ ܟܐ ܦܝܫܝ ܝܗܒܐ ܒܫܦܩܬ، ܒܫܘܠܛܢܐ ܐܠܗܝܐ، divine sovereignty. ܝܥܢܝ ܠܝܬ ܠܝ ܐܢܐ ܫܘܠܐ، ܡܪܝܐ ܐܘܐ ܫܘܠܐ ܕܡܪܝܐ ܝܠܗ. ܒܝܕܥܝܐ ܝܠܗ ܟܠ ܚܕ ܡܘܕܝ ܝܠܗ ܓܪܕ ܕܝܗ، ܡܘܕܝ ܝܠܗ ܫܘܦܐ ܕܝܗ، ܡܘܕܝ ܝܠܗ ܗܝ ܚܠܡܬ ܕܩܐܡ ܒܝܗ. ܐܝܢܐ ܡܠ ܐܢܐ ܛܠܒܢܗ، ܐܗܐ ܡܢܕܝ ܫܩܠܬܐ ܡܢ ܚܝܠܐ. ܪܒܐ ܐܢܢܩܝܬܐ ܝܠܗ. ܣܒܒ ܗܠ ܐܕܝܘܡ ܐܝܬ ܐܢܫ̈ܐ ܒܥܝ ܛܠܒܝ ܦܠܢ ܡܢܕܝ. ܡܪܝܐ ܐܝܕܢ ܗܡܘܢܬ، at once ܝܗܒܚ ܠܗ. Now ܐܕܝܐ ܒܬ ܐܬܚ ܒܚܙܚ ܡܘܕܝ ܝܠܗ ܩܨܕ. Now ܐܕܝܐ ܐܢܐ ܐܝܬܠܗܘܢ standards، معايير، ܘܐܝܬܢ ܡܨܝܬ̈ܐ ܟܝܢܝ̈ܐ، ܘܐܝܬܢ ܡܘܗܒܝܬ̈ܐ ܪ̈ܘܚܢܝܐ. ܝܥܢܝ ܐܢܐ ܡܨܝܬ̈ܐ ܕܡܪܝܐ ܝܗܒܐ ܠܗ ܩܐ ܒܪܢܫܐ، ܘܠܐ ܕܡܬܚ ܚܕ ܦܘܪܫܘܢܝܐ ܒܝܠܗ. ܣܒܒ ܐܕܝܐ ܟܠ ܚܕ ܐܝܕܢ ܐܬܚ ܩܐ ܛܘܦܣܐ ܫܩܠܚ، ܐܝܬ ܐܢܫ̈ܐ ܐܝܬܠܗܘܢ resource ܕܐܢܐ ܕܚܕܟܡܐ ܡܨܝܬ̈ܐ ܓܘ ܚܝܘܬܝܗܝ. ܐܢܐ resource ܡܐܝܟܐ ܝܢܐ ܐܬܝܐ؟ ܐܝܬ ܚܕܟܡܐ ܡܢܝܗܝ ܝܢܐ ܡܨܝܬ̈ܐ ܟܝܢܝ̈ܐ، ܝܥܢܝ مقدرة طبيعية. ܡܐܝܟܐ ܝܬܝܐ ܐܝܐ مقدرة طبيعية؟ ܐܝܐ ܝܬܝܐ ܡܢ ܚܠܬ ܐܠܗܐ ܒܫܦܩܬ ܟܠܢܝܬܐ ܩܐ ܟܠܗ ܒܪܢܫܘܬܐ ܐܗܐ ܐܝܬܢ، ܝܐܡܪܝ ܠܗ common grace. ܐܝܐ ܝܗܒܠܗ ܡܪܝܐ ܩܐ ܒܪܢܫܘܬܐ ܩܕ ܬܡܡܝ ܗܝ ܘܓܒܘܬܐ ܕܚܝܘܬܐ ܕܡܬܘܝܐ ܝܠܗ ܓܘܗ. ܩܐ ܛܘܦܣܐ، ܐܝܕܢ ܒܐܬܝܐ ܝܠܗ ܚܕ ܠܐܝܬܘܬܐ، ܒܪܝܐ ܝܠܗ ܓܘ ܐܝܬܘܬܐ، ܐܝܬ ܚܕܟܡܐ ܡܢܝܗܝ ܐܝܬܠܗܘܢ ܚܠܬܐ ܡܪܝܐ ܒܝܗܒܐ ܠܗ، ܝܗܒܝ ܠܗܘܢ ܣܢܕܬܐ، ܝܗܒܝ ܪܒܐ proficient ܒܝܗ ܘܚܝܠܢ̈ܐ. ܘeven ܓܘ ܩܪܝܬܐ ܪܒܐ ܨܠܝܠܐ ܘܪܒܐ ܡܨܝܢܐ. ܝܥܢܝ ܚܙܝܬ ܐܘܐ ܕengineer ܝܠܗ، مهندس ܝܠܗ، ܘܐܝܬ ܐܢܐ ܒܬܚܪܢ ܓܘ ܒܓܕܕ ܝܕܥܝܬܘܢ ܟܠܘܟܘܢ، ܐܝܬ ܗܘܐ ܚܕ group ܡܢ ܚܕ ܡܠܬ ܕܝܗܘܐ ܝܐܡܪܚ ܗܘܐ ܠܗܘܢ صابئة. ܒܬܚܪܝܬܘܢ؟ ܐܢܐ ܟܠܗ ܚܙܝܬ ܕܗܒܐ، ܗܝܟ ܚܕ ܠܐ ܡܛܝ ܗܘܐ ܒܕܗܒܐ. ܪܒܐ، ܝܥܢܝ، ܣܢܕ ܕܗܒܐ ܕܒܝܩܐ ܗܘܐ ܗܕܟܐ ܕܒܩܬܐ ܪܒܐ ܪܫܝܬܐ. ܘܐܝܬ ܗܘܐ ܚܕ ܡܠܬ ܐܚܪܬܐ ܕܝܗܘܐ ܐܪ̈ܡܢܝܐ، ܐܪ̈ܡܢܝܐ ܪܒܐ ܝܗܘܐ ܙܪܢܓ ܒܡܢܕܝܢ̈ܐ ܕميكانيك ܘܡܢܕܝܢ̈ܐ ܕܒܪܩܐ ܘܡܢܕܝܢ̈ܐ ܕܡܢܕܝ. ܐܝܬ ܗܘܐ ܠܗܘܢ ܚܠܬܐ ܡܪܝܐ ܝܗܒܐ ܩܐ ܒܪܢܫܐ. ܘܐܝܬ ܡܢܕܝܢ̈ܐ ܐܚܪ̈ܢܐ ܐܕܝܘܡ ܒܚܙܝܐ ܝܘܚ ܓܘ science، ܪܒܐ ܐܢܫ̈ܐ ܐܝܬ ܠܗܘܢ ܚܠܬܐ ܡܢ ܡܪܝܐ ܝܗܒܐ ܠܗ. ܐܢܐ ܝܐܡܪܝ ܠܗܘܢ ܚܠܬܐ ܟܝܢܝ̈ܐ، ܘܐܝܬ ܚܠܬܐ ܡܢ ܕܐܢܐ ܟܝܢܝ̈ܐ، ܐܢܐ ܝܥܒܕܚ ܠܗܘܢ ܐܚܢܢ receive by practicing. ܝܥܢܝ ܐܢܐ ܚܠܬܐ ܐܚܢܢ ܫܩܠܚ ܠܗܘܢ ܐܝܕܢ ܝܠܦܚ ܠܗܘܢ، ܐܝܕܢ ܥܒܪܚ ܓܘ مدرسة ܐܝܬ ܡܢܕܝܢ̈ܐ ܠܐ ܝܕܥܚ ܠܗܘܢ، ܐܝܕܢ ܩܪܚ ܝܠܦܚ ܒܝܕܥܚ ܠܗܘܢ، ܒܬ ܥܒܕ ܠܗ، ܒܬ ܗܘܝ ܠܢ experience، ܒܬ ܗܘܚ ܐܚܢܢ practice ܥܒܕܐ. Now ܐܢܐ ܝܐܡܪܝ ܠܗܘܢ ܚܠܬܐ ܡܘܕܝ؟ ܟܝܢܝ̈ܐ. ܐܝܢܐ what about ܚܠܬܐ ܪܘܚܢܝܐ؟ ܐܢܐ ܐܡܝܪܢ ܝܗܘܝ ܡܢ ܒܪܝܬܐ ܘܡܢ experience، ܚܠܬܐ ܟܝܢܝܐ. ܐܝܢܐ ܚܠܬܐ ܪܘܚܢܝܐ، ܐܝܢܐ ܚܠܬܐ ܐܝܕܢ ܗܘܐ ܒܪܢܫܐ ܒܪܝܬܐ ܚܕܬܐ، ܐܝܕܢ ܗܘܐ ܠܗ ولادة جديدة، ܘܐܝܕܢ ܗܘܝܐ ܝܠܗ ܚܘܝܕܐ ܒܡܪܢ ܝܫܘܥ ܡܫܝܚܐ ܘܚܝܘܕܗ ܝܠܗ ܒܦܓܪܐ ܕܡܪܢ، ܐܝܕܢ ܬܐ at once ܒܝܗܒܐ ܝܠܗ ܚܠܬܐ. ܡܘܕܝ ܝܠܗ نوع ܕܐܢܐ ܚܠܬܐ، ܝܥܢܝ، ܘܥܕܢܐ ܕܝܗ؟ ܗܠ ܦܚܠܬܐ، ܡܘܕܝ ܝܠܗ framework ܕܝܗ، ܝܥܢܝ ܕܐܟܝ ܝܠܗ ܐܗܐ إطار ܕܝܗ، نطاق ܕܝܗ ܕܦܠܚܐ ܝܠܗ؟ ܓܘ ܚܠܬܐ ܟܝܢܝܐ، ܐܢܐ ܚܠܬܐ ܟܝܢܝܐ ܒܚܙܝܬܘܢ ܓܘ ܡܗܘܡܢ̈ܐ ܘܠܐ ܡܗܘܡܢ̈ܐ. ܝܥܢܝ ܐܕܝܘܡ ܐܚܬܘܢ ܐܝܬܠܘܟܘܢ ܚܠܬܐ ܟܝܢܝܐ. ܐܝܢܐ ܡܢܗ ܡܘ ܝܠܗ ܗܘܝܐ ܩܬܘܟܘܢ؟ ܚܠܬ̈ܐ ܪ̈ܘܚܢܝܐ. ܐܝܡܢ ܐܢܐ ܚܠܬ̈ܐ ܪ̈ܘܚܢܝܐ ܒܗܘܝܐ؟ ܐܢܐ ܚܠܬ̈ܐ ܪ̈ܘܚܢܝܐ ܦܝܫܐ ܝܢܐ ܝܗܒܐ ܐܝܡܢ ܕܐܢܬ ܗܡܘܢܐ ܝܘܬ ܗܘܝܬ ܗܕܡܐ ܓܘ ܦܓܪܐ ܕܡܪܢ. ܡܘܕܝ ܝܠܗ ܢܝܫܐ ܕܐܢܐ ܚܠܬ̈ܐ ܕܡܪܝܐ ܒܝܗܒܐ ܝܠܗ؟ ܐܢ ܝܢܐ ܟܝܢܝ̈ܐ، ܩܡܘ ܝܠܗ ܒܝܗܒܐ ܟܝܢܝ̈ܐ؟ ܐܢܐ ܟܝܢܝ̈ܐ ܩܕ ܡܘܦܠܚܗ ܥܠ ܚܕ ܢܝܫܐ، ܥܠ ܚܕ goal، ܥܠ ܚܕ هدف، purpose، ܕܡܘܕܝ ܝܠܗ؟ ܦܪܨܘܦܝܐ. ܐܝܟ ܕܐܡܪܝ ܒܫܪܝܬܐ، ܝܠܗ ܦܪܨܘܦܝܐ، ܩܕ ܝܗܒܠ ܠܗ ܡܪܝܐ ܒܘܪܟܬܐ ܘܡܚܙܐ ܠܗ ܫܦܩܬ ܓܘܢܝܬܐ ܩܐ ܟܠܗ ܒܪܢܫܐ. ܫܡܫܐ ܕܡܪܝܐ ܥܠ ܟܠܗ ܝܠܗ، ܘܒܘܪܟܬܐ ܕܡܪܝܐ ܥܠ ܟܠܗ ܝܠܗ. ܡܐܟܘܠܐ ܝܠܗ ܘܡܫܬܘܝܐ ܝܠܗ ܘܝܗܒܐ ܝܠܗ، ܒܘܪܟܬܐ ܡܙܝܘܕܐ ܝܠܗ ܩܐ ܒܪܝܬܐ. ܟܠܗ ܐܢܐ ܡܘܕܝ ܝܢܐ؟ ܡܦܠܘܚܐ ܐܢܐ ܚܠܬ̈ܐ ܟܝܢܝ̈ܐ ܩܐ ܢܝܫܐ ܦܪܨܘܦܝܐ، ܝܢ ܐܝܬܠܗ ܚܕ ܣܢܕ، ܚܕ ܦܘܠܚܢܐ. ܐܝܢܐ بالنسبة ܚܠܬ̈ܐ ܪ̈ܘܚܢܝܐ ܡܪܝܐ ܝܗܒܐ ܝܠܗ ܩܕ ܥܒܕ ܟܠ ܗܕܡܐ ܓܘ ܗܕܡܐ ܕܦܓܪܐ ܕܡܪܢ، ܩܕ ܥܒܕ ܚܠܡܬ ܩܐ ܐܚܪ̈ܢܐ. ܠܐ ܩܐ ܓܢܘܟ. ܠܐ ܐܡܪܬ ܐܢܐ ܐܝܬܠܝ ܦܠܢ ܚܠܬ، ܐܢܐ ܐܝܬܠܝ ܫܘܠܐ ܡܢܬ. No, no، ܐܢܬ ܡܪܝܐ ܡܘܬܒܘܟ ܠܗ ܓܘ ܗܕܡܐ ܓܘ ܦܓܪܐ ܕܡܪܢ، ܩܕ ܐܢܐ ܚܠܬ̈ܐ ܫܩܠܬ ܘܡܘܪܬ ܓܘ ܕܐܗܐ ܚܩܠܐ ܕܝܘܬ ܓܘܗ، ܕܝܢܐ ܐܢܫ̈ܐ، ܐܢ ܝܢܐ ܓܘ ܥܘܡܪܐ ܝܢ ܒܕܪ ܡܢ ܥܘܡܪܐ. ܘܐܝܬܠܗܘܢ ܐܗܐ ܐܘܪܚܐ ܕܐܟܝ ܐܢܐ ܟܐ ܦܠܚܝ ܩܐ ܓܪܘܣܬܐ. ܕܐܟܝ ܟܐ ܦܠܚܝ ܩܐ ܓܪܘܣܬܐ؟ ܐܢ ܝܢܐ ܟܝܢܝ̈ܐ، ܐܢܐ by experience. ܟܡܐ ܕܝܠܦܬ، ܟܡܐ ܕܥܒܪܬ ܒܫܘܠܐ، ܒܝܠܦܬ، ܒܓܪܘܣܬ ܒܝܕܥܬ ܐܘܐ ܫܘܠܐ ܕܐܟܝ ܦܠܚܬ ܠܗ، ܒܬ ܗܘܐ ܗܣܢܝ ܩܐܠܘܟ. ܐܝܢܐ ܓܘ ܪ̈ܘܚܢܝܐ، ܚܠܬ̈ܐ ܪ̈ܘܚܢܝܐ، ܕܐܟܝ ܟܐ ܓܪܘܣ ܐܢܫܐ؟ ܐܢܐ ܟܐ ܓܪܘܣ ܒܓܪܘܣܬܐ ܪܘܚܢܝܬܐ ܘܫܠܡܬܐ ܥܠ ܪܘܚܐ ܕܩܘܕܫܐ. ܐܝܐ ܪܒܐ ܐܢܢܩܝܬܐ ܝܠܗ ܡܘܚܒ̈ܝ. ܡܣܒܒ ܐܕܝܘܡ ܝܘܡܐ ܡܪܝܐ ܙܐ ܕܐܟܝ ܟܐ ܡܦܠܚ؟ ܐܝܬ ܐܢܫ̈ܐ ܝܢܐ ܡܗܘܡܢ̈ܐ. ܡܪܝܐ ܐܘܦ ܐܢܐ ܚܠܬ̈ܐ ܕܝܢܐ ܟܝܢܝ̈ܐ، ܟܐ ܡܥܒܪ ܚܠܬ̈ܐ ܪ̈ܘܚܢܝܐ ܓܘܗ، ܩܕ ܥܒܕ ܠܗ ܐܘܡܢܐ ܕܡܦܠܚ ܐܢܐ ܚܠܬ̈ܐ ܕܡܚܙܐ ܚܩܪܐ ܕܝܗ ܒܟܠܗ ܟܝܢܐ ܕܐܝܬܘܬܐ ܕܡܪܝܐ ܡܦܪܝܘܗ ܝܠܗ ܩܐ ܒܪܢܫܐ. By the way، ܚܠܬ̈ܐ ܟܝܢܝ̈ܐ ܠܐ ܝܗܒܝ ܝܘܬܪܢܐ ܪܘܚܢܝܐ. ܐܝܢܐ ܐܝܕܢ ܗܘܝ ܦܝܫܐ ܡܗܘܕܝܐ ܒܚܠܬ̈ܐ ܪ̈ܘܚܢܝܐ، ܐܢܐ ܚܠܬ̈ܐ ܟܝܢܝ̈ܐ، ܐܝܕܢ ܬܐ ܒܬ ܝܗܒܝ ܚܩܪܐ ܩܐ ܡܪܝܐ. ܪܒܐ ܐܢܢܩܝܬܐ ܝܠܗ ܐܢܐ ܡܢܕܝܢ̈ܐ. ܣܒܒ ܡܘܚܒ̈ܝ، ܐܝܕܢ ܒܐܬܝܐ ܝܘܚ ܒܚܙܝܐ ܝܘܚ ܐܕܝܐ ܡܐ ܝܠܗ ܥܒܘܕܐ ܓܘ ܟܠܗ ܕܐܗܐ procedure ܕܒܥܒܪܗ ܝܠܗ ܗܕܡܐ ܕܡܗܘܡܢܐ. ܚܠܡܬ ܡܫܝܚܝܬܐ، sound serve، ܕܚܕ ܐܢܫܐ ܡܫܝܚܝܐ ܦܠܚܐ ܝܠܗ، ܕܐܟܝ ܝܠܗ ܒܫܩܠܐ ܫܘܦܐ؟ ܒܫܩܠܐ ܝܠܗ ܫܘܦܐ ܒܐܘܪܚܐ ܕܬܠܝܬܝܘܬܐ. ܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ ܦܠܚܐ ܝܢܐ ܓܘ ܕܐܢܝ ܚܠܬ̈ܐ ܕܐܝܬܢ ܓܘ ܥܕܬܐ ܕܡܪܢ. ܡܢ ܓܒܐ ܕܒܒܐ، ܓܒܐ ܕܒܒܐ ܒܝܗܒܐ ܝܠܗ ܗܘ ܚܝܠܐ ܘܥܒܕܘܬܐ، ܝܥܢܝ dynamic power. ܝܥܢܝ ܐܝܬ ܚܕ ܚܝܠܐ ܐܠܗܝܐ، ܐܝܟ ܕܐܡܪܐ ܝܠܗ ܦܘܠܘܣ ܩܪܝܐ ܠܗ ܐܚܘܢܢ، ܝܠܗ ܚܕ ܐܠܗܐ ܕܗܘ ܒܥܒܕܐ ܝܠܗ ܟܠ ܓܘ ܟܠ. ܒܒܐ. ܒܪܘܢܐ ܡܘܕܝ ܝܠܗ؟ ܪܫܐ ܕܥܕܬܐ، ܪܫܐ ܕܦܓܪܐ ܕܥܕܬܐ. ܘܗܘ ܝܠܗ ܪܫܐ ܕܚܠܡܬ. ܕܐܚܢܢ ܝܘܚ ܗܕܡ̈ܐ ܓܘ ܦܓܪܐ ܕܡܪܢ، ܐܝܟ ܟܝܘܠܐ ܕܡܠܝܘܬܐ ܕܒܥܐ ܠܢ ܡܛܚ ܠܗ ܡܪܢ ܝܫܘܥ ܡܫܝܚܐ، إلى قياس قامة ملء المسيح. ܐܝܐ ܪܒܐ ܐܢܢܩܝܬܐ ܝܠܗ ܡܘܚܒ̈ܝ. ܣܒܒ ܐܗܐ ܒܬ ܝܗܒܠ ܠܢ ܚܕ ܡܬܚܡܘܬܐ، ܝܥܢܝ ܚܕ تحديد. ܠܐ ܡܨܚ ܐܚܢܢ ܒܟܝܦܢ ܥܒܕܚ ܟܠ ܡܢܕܝ. ܝܥܢܝ ܐܝܬ ܚܕ محدودية ܡܪܝܐ ܡܘܬܒܐ ܠܗ ܓܘ ܦܓܪܐ ܕܡܪܢ، ܒܢܝܫܐ ܕܡܛܐ ܥܠ ܕܗܘ ܦܪܨܘܦܐ، ܥܠ ܕܗܘ ܟܝܢܐ ܕܡܪܝܐ ܡܘܩܡܗ ܠܗ ܥܕܬܐ ܕܫܩܠܐ ܫܘܦܗ، ܒܕܗܝ ܡܠܝܘܬܐ ܕܒܥܝ ܠܗ ܥܕܬܐ ܡܛܝܐ ܥܠܗ، ܦܓܪܐ ܕܡܪܢ ܡܛܐ ܥܠܗ، ܒܕܗܝ ܫܪܝܟܘܬܐ ܕܐܚܢܢ ܝܘܚ ܓܘܗ، ܒܕܗܝ ܡܚܠܬܐ ܕܡܪܝܐ ܡܘܫܪܝܐ ܠܗ ܓܘܢ، ܐܢ ܝܢܐ ܪܘܚܢܝ̈ܐ ܝܢ ܟܝܢܝ̈ܐ. ܘܪܘܚܐ ܕܩܘܕܫܐ ܝܠܗ ܗܘ ܒܡܪܘܬܐ ܕܝܗ ܦܠܘܝܐ ܐܢܐ ܚܠܬ̈ܐ. ܝܥܢܝ ܐܢܐ ܘܐܢܬ ܠܐ ܝܠܗ ܒܟܝܦܢ ܡܘܕܝ ܕܒܥܝܚ ܓܪܓ ܥܒܕܚ. ܐܝܐ ܐܚܢܢ ܒܬ ܗܘܚ under accountability، ܝܥܢܝ ܬܚܘܬ مسؤولية، مساءلة. ܝܥܢܝ ܐܢܐ ܡܢܕܝܢ̈ܐ exactly ܝܢܐ ܪܒܐ ܐܢܢܩܝܐ ܩܐ ܟܠ ܚܕ ܡܢܢ ܕܝܕܥܚ ܠܗܘܢ. ܡܣܒܒ ܐܢ ܠܐ ܝܕܥ ܠܢ، ܐܝܢܬܐ ܒܬ ܚܝܚ ܚܕ ܚܝܘܬܐ ܚܒܝܛܬܐ. ܡܣܒܒ ܐܢܐ ܚܠܬ̈ܐ ܐܝܟ ܕܚܙܐ ܠܢ، ܡܪܝܐ ܒܝܗܒܐ ܝܠܗ ܘܦܠܘܝܐ ܝܠܗ ܒܕܗܝ ܚܟܡܬܐ ܟܠܢܝܬܐ ܕܝܗ، ܩܕ ܡܘܕܝ؟ ܩܕ ܠܐ ܫܒܩ ܡܗܘܡܢܐ ܕܡܛܐ ܠܐܢܢܝܘܬܐ ܘܚܬܝܪܘܬܐ، ܝܥܢܝ التكبر والأنانية. ܘܐܗܐ ܝܠܗ ܚܕ ܗܝܪܬܐ ܩܬܢ، ܘܒܚܙܝܐ ܝܘܚ ܕܢܘܥܐ ܕܐܢܐ ܚܠܬ̈ܐ ܝܢܐ، ܝܥܢܝ مصدر ܕܝܗ ܝܠܗ ܡܢ ܐܠܗܐ ܒܒܐ، ܘcenter ܕܝܠܗ ܩܢܛܪܘܢ ܕܝܗ ܝܠܗ ܡܫܝܚܐ، ܘܚܝܠܐ ܕܝܗ ܝܠܗ ܪܘܚܐ ܕܩܘܕܫܐ. ܙܐ، ܡܘܕܝ ܝܠܗ ܗܘ ܒܢܝܢܐ، ܩܡܘܕܝ ܐܗܐ ܢܝܫܐ ܕܒܢܝܢܐ ܒܥܝ ܠܗ ܡܪܢ ܝܫܘܥ ܡܫܝܚܐ ܓܘ ܥܕܬܐ ܕܝܗ؟ ܩܡܘ ܝܠܗ ܝܗܒܐ ܐܢܐ ܚܠܬ̈ܐ ܓܘ ܥܕܬܐ ܕܡܪܢ؟ ܗܘ ܡܢܕܝ ܩܕܡܝܐ ܒܝܗܒܐ ܝܠܗ ܐܢܐ ܚܠܬ̈ܐ ܩܐ ܝܘܬܪܢܐ ܫܘܬܦܝܐ. ܝܥܢܝ ܐܗܐ ܥܕܢ ܫܘܬܦܘܚ ܟܠܢ ܡܘܕܝ ܝܠܗ، ܡܘܕܝ ܝܠܗ ܒܫܩܠܐ؟ ܒܫܩܠܐ ܝܠܗ ܐܗܐ ܒܢܝܢܐ ܕܦܓܪܐ ܕܡܪܢ، ܩܕ ܦܠܛ ܠܗ ܡܢ ܚܕܢܝܘܬܐ، ܡܢ انعزال، ܡܢ ܝܚܝܕܝܘܬܐ، ܡܢ انعزال ܕܗܘܐ. ܡܣܒܒ ܐܢܐ ܚܠܬ̈ܐ ܝܗܒܐ ܝܠܗ ܐܝܟ جماعة ܕܗܘܝ ܫܩܝܠܐ ܫܘܦܐ. ܠܐ ܟܠ ܚܕ ܫܩܠ ܚܕ ܚܠܬ ܐܝܬܠܗ ܒܥܐ ܗܘ ܡܚܙܐ ܠܗ ܠܚܘܕܐܝܬ، ܡܚܙܐ ܚܕ ܕܘܟܬܐ ܕܝܠܢܝܐ ܩܐ ܓܢܗ. ܡܘܕܝ ܝܠܗ ܢܝܫܐ ܕܝܗ ܗܘ ܡܢܕܝ ܕܬܪܝ؟ ܢܝܫܐ ܕܐܗܐ ܝܠܗ ܒܢܝܢܐ ܗܠܒܬ، ܝܗܒܐ ܝܠܗ ܐܢܐ ܚܠܬ̈ܐ ܠܐ ܐܚܟܝ ܩܐ ܝܘܬܪܢܐ ܕܫܘܬܦܝܐ، ܐܝܢܐ ܝܠܗ ܩܐ ܒܢܝܢܐ ܕܦܓܪܐ، ܩܐ ܒܢܝܢܐ ܐܚܢܢ ܟܠܢ ܡܘܕܝ ܝܠܗ. ܥܕܢ ܦܐܫ ܒܢܝܐ ܦܓܪܐ ܕܡܪܢ، ܥܕܢܬܐ ܡܗܘܡܢܐ ܕܝܠܗ ܗܕܡܐ ܓܘ ܦܓܪܐ ܕܡܪܢ، ܘܗܕܡܐ ܓܘ local church، ܓܘ ܕܗܝ ܕܘܟܬܐ ܕܝܠܗ ܚܠܡܬ ܒܩܝܡܐ ܐܝܟ ܕܠܐܟܐ، ܡܘܕܝ ܝܠܗ ܒܥܒܕܐ؟ ܥܒܕܐ ܝܠܗ ܗܙܪܘܬܐ ܕܡܗܘܡܢܐ، إعداد المؤمن. ܝܥܢܝ ܗܙܘܪܐ ܝܠܗ ܩܐ ܡܗܘܡܢܐ. ܐܕܝܐ ܐܢܐ ܡܢܕܝܢ̈ܐ ܕܐܚܢܘܟܘܢ ܒܫܡܥܐ ܝܬܘܢ، ܝܠܗ ܗܙܪܬܐ ܩܐܠܘܟܘܢ، ܝܠܗ ܬܓܒܪܬܐ ܕܡܪܝܐ ܩܐܠܘܟܘܢ. ܝܥܢܝ ܠܐ ܝܠܗ ܡܢ ܨܦܝܘܬܐ ܕܠܐ ܕܓܠܣ، ܘܠܐ ܒܕܗܝ ܚܫܝܚܘܬܐ ܕܕܓܠܣ، ܝܠܗ ܟܠܗ ܡܢ ܡܪܝܐ ܩܬܝ ܘܩܬܘܟܘܢ. ܠܝܬ ܚܕ ܡܢܕܝ ܐܬܝܐ ܝܠܗ ܗܕܟܐ ܒܚܒܣܘܬܐ. ܟܠ ܡܢܕܝ ܝܠܗ ܒܪܝܙܐ ܕܬܠܝܬܝܘܬܐ ܫܩܠܬܐ ܓܘ ܚܝܘܬܢ. ܠܝܬ ܚܕ ܡܢܕܝ ܗܕܟܐ ܒܬܦܩܘ، بصدفة. No. ܐܢܐ ܠܐ ܗܡܢܢ ܒܕܐܗܐ ܡܢܕܝ. ܐܢܐ ܗܡܢܢ ܟܠ ܡܢܕܝ ܝܠܗ ܒܪܝܙܐ ܕܡܪܝܐ، ܒܕܗܝ ܦܝܕܐ ܒܥܝ ܠܢ، ܘܗܕܟ ܙܐ ܒܢܝܢܐ، ܩܡܘܕܝ؟ ܩܕ ܡܛܚ ܗܘܚ ناضجين روحياً. ܘܥܕܢ ܗܘܚ ناضجين روحياً، ܥܕܢܬܐ ܡܘ ܒܬ ܗܘܐ؟ ܕܢܛܪܢ ܡܢ ܡܠܦܢܘܝܬ̈ܐ ܙܝܦܢ̈ܐ. ܒܚܝܐ ܝܘܚ ܓܘ ܥܠܡܐ، ܡܘܚܒ̈ܝ. ܓܘ ܥܠܡܐ، ܥܠܡܐ ܡܠܝܐ ܝܠܗ، ܡܠܝܐ ܝܠܗ ܡܢ ܙܝܦܢܘܬܐ. ܫܒܘܩ ܡܢ ܕܐܝܐ، ܥܕܢ ܡܪܝܐ ܒܫܒܩܢ ܝܠܗ ܐܚܢܢ ܗܘܚ ܗܕܡ̈ܐ ܓܘ ܦܓܪܐ ܕܡܪܢ، ܒܥܐ ܡܚܙܐ ܚܩܪܐ ܕܝܗ، ܒܥܐ ܡܚܙܐ ܚܩܪܐ ܕܝܗ ܒܕܗܝ ܫܦܩܬ ܥܒܕܬܐ ܕܡܚܙܘܝܐ ܝܠܗ ܕܐܟܝ ܡܘܕܝ ܝܠܗ ܡܪܝܐ ܦܠܚܐ ܓܘ ܚܝܘܬܐ ܕܐܢܐ ܗܕܡ̈ܐ ܕܝܢܐ ܓܘ ܦܓܪܐ ܕܝܗ، ܠܐ ܩܐ ܚܩܪܐ ܦܪܨܘܦܝܐ ܕܚܠܡܬܟܪ. ܐܝܐ ܪܒܐ ܐܢܢܩܝܬܐ ܝܠܗ. ܐܢܐ ܗܡܫܐ ܐܡܪܢ ܠܗ، ܡܪܝܐ ܐܢܐ ܒܨܪܢ ܘܐܢܬ ܙܝܕܬ. ܝܗܒܚ ܚܩܪܐ ܗܡܫܐ ܩܐ ܡܪܝܐ. ܣܒܒ ܐܚܢܢ ܕܠܐ ܡܪܝܐ ܬܚܘܬ zero. ܠܐ ܝܘܚ zero، ܐܝܢܐ ܬܚܘܬ zero. ܣܒܒ ܟܠ ܡܢܕܝ ܡܢ ܡܪܝܐ ܝܠܗ. ܐܢܐ ܗܝܟ ܡܢܕܝ ܠܝܬ ܠܝ. ܡܪܝܐ ܟܐ ܝܗܒܠ. ܐܢܐ ܝܘܢ ܡܢܐ، ܗܘ ܝܡܠܝ ܠܝ ܩܕ ܝܗܒܢ ܗܝ ܒܘܪܟܬܐ ܕܝܗ. ܒܐܡܪܐ ܚܘܪܝ ܫܩܠ ܠܘܟܘܢ، ܚܘܪܝ ܗܒܠܘܢ. ܠܐ ܥܒܕܚ ܡܢܬܐ ܠܗܝܟ ܚܕ. ܗܠܒܬ ܙܐ ܡܘܚܒ̈ܝ ܐܝܬ ܦܘܪܫܘܢܝܐ ܒܟܠ ܚܕ ܡܢܢ، ܐܝܬ ܦܘܪܫܘܢܝܐ ܒܚܠܬܐ ܕܝܗ. ܗܠܒܬ ܐܝܕܢ ܐܡܪܚ ܗܘܝܚ ܐܚܢܢ ܚܘܝܕܐ ܒܡܪܢ ܝܫܘܥ ܡܫܝܚܐ، ܠܐ ܝܠܗ ܡܥܢܝܐ ܕܝܗ ܟܠܢ ܟܐ ܡܕܡܚ ܚܕ ܠܕܗܘ ܐܚܪܢܐ ܒܚܠܬܐ، no. ܐܝܢܐ ܡܪܝܐ ܒܝܗܒܐ ܝܠܗ ܐܢܐ ܚܠܬܐ ܩܡܘܕܝ؟ ܐܢܐ ܚܠܬܐ ܒܝܗܒܐ ܝܠܗ ܘܝܗܒܐ ܝܠܗ ܡܬܚܡܘܬܐ ܒܝܗ، تحديد ܓܘܗ ܒܝܗܒܐ ܝܠܗ ܩܐ ܗܕܡ̈ܐ ܕܦܓܪܐ ܕܝܗ، ܩܕ ܡܛܐ ܕܐܝܬ ܚܕ ܣܢܝܩܘܬܐ ܓܘ ܥܕܬܐ، ܕܡܪܝܐ ܒܥܝ ܠܘܟ ܗܘܬ ܗܕܡܐ ܓܘܗ، ܫܘܬܦܝܐ ܒܝܗ، ܘܗܘܬ ܐܢܬ ܗܡܫܐ ܓܪܘܘܣܐ ܩܕ ܝܕܥܬ ܡܘܕܝ ܝܠܗ ܫܪܪܐ. ܘܗܪ ܒܕܗܝ ܥܕܢܬܐ ܪܒܐ ܐܢܢܩܝܬܐ ܝܠܗ، ܘܐܕܝܐ ܐܗܐ ܡܢܕܝ ܒܙܝܕܐ ܝܠܗ، ܪܒܐ ܪܒܐ ܒܙܝܕܐ ܝܠܗ. خصوصاً ܠܐ ܗܘܝ ܠܗ social media، ܘܠܐ ܗܘܝ ܠܗ AI، ܐܢܐ ܡܢܕܝܢ̈ܐ ܕܒܪܝܐ ܝܢܐ. ܐܕܝܐ ܝܕܥܬ ܡܘܕܝ، ܐܝܬ ܐܢܫ̈ܐ ܡܪܝܐ ܒܘܪܟܐ ܠܗ، ܡܪܝܐ ܝܗܒܐ ܠܗ ܚܠܬܐ. ܐܡܪܐ ܐܢܐ ܠܐ ܝܘܢ ܣܢܝܩܐ ܠܕܐܗܐ. ܡܠܝܢܬܐ ܝܠܗ ܩܬܝ ܐܗܐ. ܐܗܐ ܝܠܗ ܚܬܝܪܘܬܐ، كبرياء. ܘܐܗܐ ܝܠܗ استقلالية. ܡܘܚܒ̈ܝ، ܐܗܐ ܡܢܕܝ ܝܠܗ ܗܕܟܐ ܡܗܘܡܢܐ، ܗܕܟܐ ܬܗܪ ܡܗܘܡܢܐ، ܓܪܓ ܝܥܒܪ ܓܘ ܚܙܘܪܐ ܕܡܪܝܐ، ܘܚܙܐ ܡܪܝܐ ܩܡܘ ܝܠܗ ܡܘܬܒܘܟ ܐܢܬ ܗܕܡܐ ܓܘ ܕܐܗܐ ܦܓܪܐ. ܝܕܥܬ ܡܘܕܝ ܝܠܗ ܣܢܝܩܘܬܐ، ܕܐܟܝ ܫܪܟܬ، ܗܘܬ ܫܘܬܦܝܐ، ܗܘܬ مشترك من جسد المسيح. ܠܐ ܓܫܩܬ ܠܓܢܘܟ ܐܚܟܝ. ܐܗܐ ܚܬܝܪܘܬܐ ܝܠܗ. ܐܝܢܐ ܓܫܩ ܡܘܕܝ ܝܠܗ ܣܢܝܩܘܬܐ. ܣܒܒ ܐܗܐ ܗܠܒܬ ܡܡܛܝܐ ܠܗ ܦܪܨܘܦܐ ܐܢ ܗܘܐ ܓܘܗ ܠܓܫܩܬܐ ܒܥܝܢܐ ܒܨܘܪܬܐ، ܝܥܢܝ عقدة النقص ܕܗܘܝ ܠܗ. ܩܐ ܛܘܦܣܐ ܚܕ ܐܢܫܐ ܕܐܡܪ ܐܢܐ ܠܐ ܝܘܢ ܐܝܕܐ ܓܘ ܕܐܗܐ ܦܓܪܐ، ܦܠܐ ܝܘܢ ܣܢܝܩܐ ܠܕܐܗܐ ܦܓܪܐ. ܘܐܗܐ ܗܠܒܬ ܝܠܗ ܡܣܠܝܬܐ ܩܐ ܦܪܨܘܦܐ ܕܓܢܗ، ܘܐܝܬ ܪܒܐ ܝܥܢܝ ܓܫܩܝ ܒܕܐܗܐ ܓܫܩܬܐ. ܗܠܒܬ ܗܘ ܡܢܕܝ ܕܒܥܝ ܠܗ ܡܪܝܐ ܓܘ ܚܝܘܬܝ ܘܚܝܘܬܘܟ، ܕܝܗܒܐ ܝܠܗ ܩܐ ܟܠ ܚܕ ܡܢܢ ܐܗܐ ܚܠܬ، ܒܥܝ ܠܢ ܡܘܕܝ؟ ܕܫܩܠܚ ܠܗ ܐܗܐ ܚܠܬ ܩܕ ܡܪܝܐ ܡܦܠܚ ܠܗ، ܐܝܬ ܠܗ function، ܝܥܢܝ ܐܝܬ ܠܗ ܚܕ نظام عمل، ܘܐܗܐ نظام عمل ܠܐ ܝܠܗ شرط ܐܢܬ ܦܝܫܬ، ܝܥܢܝ، مشهور، famous. ܠܐ، no. ܐܝܬ ܐܢܫ̈ܐ ܟܐ ܦܠܚܝ ܒܫܠܝܘܬܐ، ܗܝܟ ܚܕ ܡܢܢ ܠܐ ܝܕܥ. ܐܢܐ ܒܠܟܐ ܕܒܘܫ ܨܦܝܝ ܝܢܐ ܡܢܝ ܘܡܢܘܟ ܒܪܒܐ ܓܗ̈ܐ، ܘܠܐ ܡܚܙܝ ܠܗ ܓܢܗ. ܐܝܟ ܕܐܡܝܪܗ ܡܪܝܐ، ܗܘ ܡܢܕܝ ܕܝܡܝܢܘܟ ܝܗܒܐ ܣܡܠܘܟ ܠܐ ܝܕܥ. ܐܝܬ ܡܢܕܝܢ̈ܐ ܡܘܚܒ̈ܝ ܓܘ ܚܝܘܬܐ، ܡܪܝܐ ܒܥܐ ܡܕܥ ܠܢ ܕܡܘܩܪܒܐ ܝܠܗ ܓܘ ܥܕܬܐ ܕܝܗ ܪܒܐ ܚܠܬ̈ܐ. ܩܐ ܛܘܦܣܐ ܚܠܬ̈ܐ ܕܡܠܦܢܘܬܐ ܕܗܡܙܡܢ، ܘܚܠܬ̈ܐ ܕܡܟܪܙܬܐ، ܘܚܠܬ̈ܐ ܕܚܟܡܘܬܐ، ܘܚܠܬ ܕܝܕܥܬܐ، ܘܚܠܬ ܕܡܟܪܙܬܐ، ܗܠܒܬ ܐܝܬ ܚܠܬ̈ܐ، by the way، ܝܐܡܪܚ ܠܗܘܢ ܐܢܝ ܚܠܬ̈ܐ ܫܬܐܣܝ̈ܐ، خدمات تأسيسية. ܝܥܢܝ ܡܘ خدمات تأسيسية؟ ܩܫܐ، ܐܬܢ ܠܐ ܓܫܢ، ܐܚܢܢ ܓܢܢ ܕܚܘܫܢ، ܐܠܗܐ ܝܪܘܚ. ܙܐ، ܚܠܬ̈ܐ ܕܝܢܐ ܫܬܐܣܝ̈ܐ، ܐܢܝ ܝܗܘܘ ܒܥܕܢܐ ܕܫܪܝܬܐ ܕܥܕܬܐ، ܡܪܝܐ ܝܗܒܐ ܠܗ، ܘܝܗܘܘ ܥܒܘܕ̈ܐ ܓܘ ܕܗܝ ܥܕܢܐ. ܐܝܢܐ ܡܢ ܒܬܪ ܟܡܠ ܠܗ، ܗܠܐ ܠܐ ܝܗܘܐ ܟܡܝܠܐ ܟܬܒܐ ܩܕܝܫܐ. ܠܐ ܝܗܘܐ ܟܡܝܠܐ. ܝܥܢܝ ܐܢ ܢܘܒܝ̈ܐ ܕܢܘܒܝ ܠܗܘܢ ܘܐܢ ܢܒܝܘ̈ܬܐ ܕܟܬܝܒܐ ܠܗܘܢ، ܗܠܐ ܠܐ ܝܗܘܐ ܟܡܝܠܐ. ܗܠ ܕܗܝ ܢܒܝܘܬܐ ܐܚܪܝܬܐ ܕܬܡܡ ܠܗ ܒܥܕܢܐ ܕܝܘܚܢܢ ܩܕܝܫܐ ܒܓܠܝܢܐ ܕܝܗ ܓܘ ܓܠܝܢܐ، ܫܢܬܐ ܕ96 ܝܗܘܐ. ܗܠܒܬ ܐܗܐ ܡܚܙܘܝܐ ܝܠܗ ܩܬܢ ܕܡܪܝܐ ܐܝܬ ܗܘܐ ܠܗ ܚܕ ܪܝܙܐ، ܐܝܬ ܗܘܐ ܠܗ ܚܕ ܪܝܙܐ ܒܦܠܢܐ ܕܝܗ، ܠܒܘܠܐ ܗܘܐ، ܡܚܙܘܝܐ ܗܘܐ ܚܩܪܐ ܕܝܗ ܒܢܝܫܢܩ̈ܐ ܘܥܓܒܘܝܬ̈ܐ ܕܫܩܠܐ ܗܘܐ. ܘܗܠܒܬ ܐܝܬ ܢܝܫܢܩ̈ܐ ܐܚܪ̈ܢܐ، ܐܢܝ ܢܝܫܢܩ̈ܐ ܕܝܢܐ ܕܗܝܪܬܐ، ܘܐܝܬ، ܐܝܟ ܕܐܡܝܪܝ، ܐܢܝ ܡܘܗܒܝܬ̈ܐ، ܦܚܠܬܐ، ܡܘܗܒܝܬ̈ܐ ܕܚܠܡܬ ܘܣܢܕܬܐ، ܘܐܝܬ ܡܘܗܒܝܬ̈ܐ ܕܝܢܐ ܫܬܐܣܝ̈ܐ، ܘܕܐܝܬ ܓܘܝܗܝ ܢܝܫܢܩ̈ܐ. ܘܐܢܝ ܕܝܗܘܐ ܒܫܪܝܬܐ ܕܥܕܬܐ ܕܥܒܕ ܠܗܘܢ ܚܕܪܝܐ ܢܝܫܢܩ̈ܐ. ܗܠܒܬ ܫܘܬܐܣܐ ܕܝܠܗ ܡܫܝܚܐ ܘܐܢ ܫܠܝܚ̈ܐ ܕܝܗ، ܐܗܐ ܫܘܬܐܣܐ ܠܐ ܫܚܠܦ. ܐܝܢܐ ܒܢܝܢܐ ܠܐ ܟܠܐ، ܗܪ ܒܬ ܗܘܐ ܓܪܘܘܣܐ. ܫܘܬܐܣܐ ܝܠܗ ثابت. ܒܣܒܒ ܓܘ ܒܢܝܢܐ ܒܚܙܚ ܐܝܬ ܦܘܠܚܢܐ، ܐܝܬ ܦܘܠܚܢܐ ܕܐܢܝ ܚܠܬ̈ܐ ܒܐܘܪܚܐ ܕܐܕܝܐ ܥܒܕܚ، ܡܠܘܦܐ ܝܘܚ، ܡܠܘܦܐ ܝܘܚ، ܩܡܘܕܝ؟ ܩܕ ܥܒܕܚ ܚܙܝܪܘܬܐ ܩܡ ܡܗܘܡܢܐ، ܕܥܒܕ ܠܗ، ܗܘܐ ܚܠܡܬܟܪ، ܗܘܐ ܗܪ ܒܕܗܝ ܥܕܢܬܐ ܡܫܚܕܢܐ، ܘܗܪ ܒܕܗܝ ܥܕܢܬܐ ܕܒܚܢܐ، ܐܝܐ ܕܒܚܢܐ، ܚܕ ܝܘܡܐ ܒܗܡܙܡܢ ܚܕ ܫܫܠܬܐ ܒܕܐܝܐ ܕܒܚܬܐ. ܠܐ ܝܕܥܝܬܘܢ ܡܘ ܐܝܬ ܓܘ ܕܐܝܐ ܕܒܚܬܐ. ܚܕ ܓܗܐ ܙܕܥܚ ܥܠ ܓܝܒܬܢ. ܒܣ ܐܝܢܐ ܗܡܢܘܢ ܥܠܝ، ܟܡܐ ܕܙܕܥܝܬܘܢ ܒܚܣܪܝܬܘܢ. ܫܩܘܠܘܢ ܠܗ ܡܢܝ. My experience. ܐܚܝܘܢ. ܐܝܢܐ ܟܡܐ ܕܥܒܕ ܓܝܒܘܟ ܗܘܐ ܩܐ ܡܪܝܐ، ܐܢܬ ܡܪܝܐ ܒܬ ܝܕܥ ܡܘܕܝ ܒܬ ܥܒܕ ܥܡܘܟ. ܐܝܐ ܒܫܩܠܢ ܫܫܠܬܐ. I promise. ܙܐ ܡܘܕܝ ܝܠܗ role ܕܝܢ؟ ܐܕܝܐ ܐܢܝ ܐܝܬ ܡܘܗܒܝܬ̈ܐ ܝܗܒܢ ܠܗ، ܐܕܝܐ ܐܝܬܠܢ role. Role ܕܝܢ ܕܐܗܐ ܒܢܝܢܐ ܩܕ ܪܝܡ، ܩܕ ܓܪܘܣ، ܐܗܐ ܟܠܝܐ ܝܠܗ ܥܠ ܕܐܟܝ ܐܗܐ ܟܡܝܠܘܬܐ ܕܡܛܝܠܗ ܕܟܬܒܐ ܩܕܝܫܐ ܕܗܘܐ ܠܗ ܗܘ ܫܘܬܐܣܐ ܒܫܪܝܬܐ ܕܥܕܬܐ ܕܗܘܐ ܠܗ ܐܗܐ ܒܢܝܢܐ. ܐܗܐ ܒܢܝܢܐ. ܘܗܠܒܬ ܐܝܟ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܓܘ ܐܦܣܝ̈ܐ 2:20، ܒܐܡܪܐ ܦܝܫܠܘܟܘܢ ܒܢܝܐ ܥܠ ܒܢܝܬܐ ܕܫܠܝܚ̈ܐ ܘܕܢܒܝ̈ܐ، ܘܝܫܘܥ ܒܓܢܗ ܝܠܗ ܟܐܦܐ ܕܩܘܪܢܝܬܐ. ܐܦܣܝ̈ܐ 2:20. ܘܗܠܒܬ ܐܝܬܢ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܕܓܫܩܚ ܥܠܗ ܚܕܟܐ ܒܗܫܝܪܘܬܐ. ܐܕܝܐ ܠܐ ܝܠܗ ܡܥܢܝܐ ܕܝܗ ܐܝܕܢ ܐܢܬ ܐܝܬܠܘܟ ܚܠܬ، ܝܘܬ ܡܛܝܐ ܪܘܚܢܐܝܬ. ܣܒܒ ܡܪܝܐ ܟܐ ܝܗܒܠ ܚܠܬ̈ܐ ܩܐ ܟܠ ܚܕ ܕܗܡܢ طبعا. ܗܠܒܬ ܚܠܬ̈ܐ ܝܠܗ ܗܘ ܦܘܠܚܢܐ ܘܕܪ ܕܦܐܫ ܚܙܝܐ ܓܘ ܥܕܬܐ ܕܡܪܝܐ. ܐܝܢܐ ܓܪܘܣܬܐ ܪܘܚܢܝܬܐ ܝܠܗ ܚܕ ܡܢܕܝ ܓܘܢܝܐ. ܘܐܗܐ ܒܫܒܩ ܠܢ ܕܡܬܚ ܐܗܐ ܦܪܫܢܘܬܐ. ܡܣܒܒ ܐܢܐ ܡܘܗܒܝܬ̈ܐ، ܐܢܐ gifts، ܐܢܐ مواهب، ܕܟܐ ܦܝܫܝ ܝܗܒܐ ܒܫܦܩܬ، ܩܡܘܕܝ؟ ܘܐܢܐ ܟܐ ܦܝܫܝ ܚܙܝܐ ܡܢ ܫܪܝܬܐ. ܚܙܬ ܚܕ ܕܢܐ ܪܒܐ ܐܝܬܠܗ ܚܠܬ ܕܥܒܕ follow، ܘܐܢܫܐ ܐܙܠ ܬܦܩ ܒܝܗ، ܥܒܕ ܚܠܡܬ ܩܐܠܗ، ܘܚܙܬ ܐܝܬܠܗ ܚܕ ܚܘܒܐ ܩܐ ܕܐܗܐ ܡܢܕܝ. ܝܥܢܝ ܦܝܫܝ ܓܠܝܐ ܡܢ ܫܪܝܬܐ ܕܝܗ، ܝܥܢܝ ܐܝܬ ܚܕ ܚܠܬܐ ܟܐ ܦܝܫܝ ܡܘܚܙܝܐ ܒܕܗܘ مجال ܕܝܠܗ ܗܘ ܡܪܝܐ ܒܥܐ ܡܦܠܚ ܠܗ ܒܝܗ. ܐܝܢܐ ܐܝܬ ܚܕ problem ܓܘܗ. ܒܩܪܚ ܠܗ ܐܘܐ ܒܘܩܪܐ: ܡܘܕܝ ܝܠܗ motive، دافع ܕܝܗ؟ ܐܝܐ ܝܠܗ ܪܒܐ ܐܢܢܩܝܬܐ ܕܟܠܚ ܟܣܠܗ. ܣܒܒ دافع ܥܠ ܡܘܕܝ ܝܠܗ ܟܠܝܐ؟ ܟܡܐ ܕܝܘܢ ܐܢܐ ܒܚܝܘܬܝ ܒܚܝܐ ܝܘܢ ܐܝܟ ܡܗܘܡܢܐ، ܐܢ ܠܐ ܝܘܢ ܓܪܘܣܐ ܪܘܚܢܐܝܬ، ܣܗܡܐ ܙܘܕܐ ܕܚܪܒܣܝܬܝ، دوافع ܕܝܝ، ܒܬ ܗܘܝ جسدية. ܐܝܢܐ ܐܝܕܢ ܗܘܢ، ܝܥܢܝ، أستغل ܐܗܐ موهبة ܩܕ ܡܦܠܚܢܗ ܩܐ دوافع جسدية. ܘܐܝܬܢ ܚܠܬ̈ܐ ܟܐ ܡܦܠܚܝ ܒܐܘܪܚܐ ܪܘܚܢܝܬܐ ܘܒܐܘܪܚܐ ܕܡܘܕܝ؟ ܓܪܘܣܬܐ ܒܗܡܙܡܢ ܕܐܠܗܐ. ܝܕܥ exactly ܡܪܝܐ ܕܐܟܝ ܒܥܐ ܡܦܠܚ ܠܗ. ܗܠܒܬ ܐܝܬ ܐܢܫ̈ܐ ܒܚܙܝܬ ܠܗܘܢ ܚܦܛܢ̈ܐ، active، ܪܒܐ ܚܝܠܢ̈ܐ. ܗܠܒܬ ܐܗܐ، ܝܥܢܝ ܚܦܛܬܐ ܕܐܢܫ̈ܐ ܚܙܝܬ ܠܗܘܢ، ܠܐ ܫܩܠܐ ܫܘܦܐ ܕܚܠܬ. ܠܐ ܥܒܕܐ ܠܗ تعويض. ܣܒܒ ܚܠܬ ܡܪܝܐ ܡܘܬܒܐ ܠܗ ܒܢܝܫܐ. ܘܐܢܬ ܒܥܝܬ ܗܘܬ active ܒܡܢܕܝܢ̈ܐ ܕܐܢܬ ܒܚܙܝܐ ܝܘܬ ܡܢ ܐܘܪܚܐ ܕܝܘܟ. ܟܡܐ ܕܒܝܩܐ ܝܢܐ ܡܢ ܕܐܗܐ ܚܠܬ؟ ܒܩܪ ܓܢܘܟ. ܪܒܐ ܐܢܢܩܝܬܐ ܝܠܗ ܐܗܐ ܡܢܕܝ. ܣܒܒ ܐܝܟ ܕܐܡܝܪܢ، ܒܠܟܐ ܐܗܐ ܡܗܘܡܢܐ ܫܩܠ ܠܗ ܐܗܐ ܚܠܬ، ܒܥܐ ܡܚܙܐ ܗܘ ܚܘܦܛܐ ܕܗܘ ܒܥܐ ܠܗ ܒܫܡܐ ܕܐܗܐ ܚܠܬ، ܩܐ ܡܘܕܝ؟ ܩܐ ܚܕ ܚܠܡܬ ܦܓܪܢܝܬܐ. ܫܘܗܪܐ، whatever، ܡܘܕܝ ܕܐܝܬܢ ܓܪܫ ܚܝܠܐ ܕܐܢܫ̈ܐ ܥܠ ܓܢܗ. ܙܐ ܡܘܚܒ̈ܝ، ܐܝܕܢ ܩܪܚ ܟܬܒܐ ܩܕܝܫܐ، ܦܪܝܫܐܝܬ ܐܝܕܢ ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܒܣ ܕܐܢܝ ܚܠܬ̈ܐ ܓܘ 1 ܩܘܪ̈ܢܬܝܐ 12:14. ܒܝܠ 12 ܘ14 ܡܘ ܐܝܬܢ؟ 13. ܡܘ ܐܝܬܢ؟ ܐܝܐ ܠܐ ܒܥܝܐ ܠܗ ܚܠ. ܒܝܠ 12 ܘ14 ܐܝܬ 13. ܒܘܩܪܐ: ܩܡܘܕܝ ܪܘܚܐ ܕܩܘܕܫܐ ܡܗܘܕܝ ܠܗ ܩܐ ܦܘܠܘܣ ܫܠܝܚܐ ܕܡܬܐ ܐܗܐ ܩܦܠܐܘܢ 13 ܒܝܠ ܕܐܢܝ ܬܪܝ ܪܒܐ ܐܢܢܩܝܐ ܝܢܐ، ܒܝܠ ܕܐܢܝ ܬܪܝ ܕܝܠܗ 13؟ ܗܠܒܬ ܗܡܙܘܡܐ ܒܘܬ ܚܘܒܐ. ܐܢ ܩܪܝܬܘܢ ܠܗ ܓܘ ܒܝܬܐ، ܒܚܙܝܬܘܢ ܨܠܝܡܘܢ ܕܡܪܝܐ ܡܦܠܚ ܠܗ ܐܗܐ ܩܦܠܐܘܢ ܓܘ ܚܝܘܬܐ ܕܟܠ ܚܕ ܡܢܘܟܘܢ ܘܐܢܐ ܙܐ ܡܢܘܟܘܢ. ܙܐ ܡܘܕܝ ܝܠܗ ܡܬܘܝܐ، ܩܡܘ ܝܠܗ ܡܬܘܝܐ ܐܗܐ ܩܦܠܐܘܢ ܒܝܠ ܕܐܢܝ ܬܪܝ ܩܦܠܐܘܢ̈ܐ 12 ܘ14، ܒܦܠܓܐ 13 ܡܬܘܝܐ ܝܠܗ؟ ܩܡܘܕܝ؟ ܐܗܐ ܝܠܗ ܗܘ atmosphere ܕܡܪܝܐ ܦܠܚ ܒܝܗ، ܐܗܐ ܝܠܗ ܗܘ غلاف ܕܦܠܚ ܒܝܗ ܢܦܣ ܫܩܠܬܐ ܒܚܘܒܐ. ܗܡܙܘܡܐ ܝܠܗ ܒܘܬ ܚܘܒܐ. ܗܡܙܘܡܐ ܝܠܗ ܩܦܠܐܘܢ 13 ܒܘܬ ܚܘܒܐ. ܒܐܡܪܐ ܐܢ ܗܘܝ ܠܘܟ ܟܠܗ ܚܠܬ̈ܐ ܐܝܢܐ ܠܝܬ ܠܘܟ ܚܘܒܐ، ܗܝܟ ܡܢܕܝ ܠܐ ܝܠܗ. ܩܡܘ ܝܠܗ؟ ܕܠܐ ܚܘܒܐ. ܙܐ، ܐܗܐ ܡܚܙܘܝܐ ܝܠܗ ܩܬܢ ܕܐܝܬܢ ܚܕ ܦܘܠܚܢܐ ܡܪܝܐ ܒܥܐ ܡܬܝ ܠܢ ܓܘܗ، ܗܘܚ ܒܕܗܝ ܐܘܪܚܐ ܕܐܚܢܢ ܗܘܝ ܠܢ ܗܙܪܘܬܐ ܕܫܠܡܬܐ، ܥܠ ܕܗܝ ܐܘܪܚܐ ܒܫܦܩܬ ܕܡܪܝܐ ܕܡܦܪܘܝܐ ܝܠܗ ܥܠ ܚܝܘܬܢ. ܒܘܬ ܕܐܗܐ ܩܕ ܠܐ ܫܒܩ ܠܢ ܐܚܢܢ ܓܘ ܚܬܝܪܘܬܐ. ܡܣܒܒ ܐܝܕܢ ܒܫܩܠܚ ܐܝܐ ܚܠܬܐ ܘܒܢܦܠܚ ܒܚܬܝܪܘܬܐ، ܝܕܥܬ ܡܘ ܒܥܝܚ ܥܒܕܚ؟ ܒܥܝܚ ܥܒܕܚ control ܥܠ ܐܢܫ̈ܐ. ܙܐ، ܐܝܐ ܡܙܕܝܢܬܐ ܝܠܗ. ܡܪܝܐ ܠܐ ܝܠܗ ܡܘܬܒܢ ܩܬܘܟ. ܗܘܐ ܠܢ ܡܟܦܚ ܓܢܗ ܐܝܟ ܡܪܝܐ ܡܘܟܦ ܠܗ ܓܢܗ، ܚܠܠ ܠܗ ܐܩܠܬ̈ܐ ܕܬܠܡܝ̈ܕܗ. ܒܥܐ ܠܢ ܗܘܚ ܗܕܟܐ ܡܟܦܢ̈ܐ ܕܓܢܢ. ܐܡܝܪܗ ܦܘܠܘܣ ܫܠܝܚܐ ܒܟܬܒܐ ܝܗܘܐ ܩܐ ܥܕܬܐ ܕܦܝܠܝܦܣܝ̈ܐ، ܐܡܝܪܗ ܡܘܡܫܟܚܐ ܠܗ ܓܢܗ، ܝܥܢܝ اتضاع ܥܒܝܕܐ ܠܗ ܓܢܗ ܗܠ ܐܝܟܐ؟ ܒܐܡܪܐ ܗܠ ܡܘܬܐ ܕܙܩܝܦܐ. ܚܠܬ ܡܪܝܐ ܝܗܒܚ ܠܗ. ܠܐ ܝܠܗ ܡܢܘܟ، ܠܐ ܝܠܗ ܒܨܦܝܘܬܘܟ، ܠܐ ܝܠܗ ܒܚܘܫܘܬܐ ܕܝܘܟ، ܠܐ ܝܠܗ ܒܛܒܬܐ ܕܝܘܟ، ܝܠܗ ܒܫܦܩܬ ܩܬܘܟ. ܗܠܒܬ ܡܘܚܒ̈ܝ، ܐܝܬܢ ܪܒܐ ܡܢܕܝܢ̈ܐ ܕܡܓܕ ܓܘ ܟܬܒܐ ܩܕܝܫܐ ܡܚܙܘܝܐ ܝܠܗ ܐܗܐ ܚܝܘܬܐ ܕܝܢܡܝܟܝܬܐ، ܝܥܢܝ ديناميكية، ܕܐܗܐ ܚܠܡܬ ܫܘܬܦܝܬܐ. ܕܐܟܝ ܝܠܗ ܫܪܘܝܐ؟ ܕܐܝܬܢ ܪܫܐ. ܐܠܘܟ ܟܠ ܚܩܪܐ ܘܐܝܩܪܐ ܝܐ ܡܪܢ ܝܫܘܥ ܡܫܝܚܐ. ܪܫܐ ܡܪܢ ܝܫܘܥ ܡܫܝܚܐ. ܕܐܘܢ ܝܗܒܐ ܝܠܗ ܐܗܐ ܫܘܠܛܢܐ ܘܐܗܐ ܡܗܕܝܢܘܬܐ. ܘܗܠܒܬ ܡܢܝ ܝܠܗ ܦܠܝܢܐ؟ ܪܘܚܐ ܕܩܘܕܫܐ. ܡܝܟܪܘܣܟܘܦ ܥܠ ܡܢܝ ܒܢܦܠ؟ ܕܓܠܣ، ܡܢܝ ܝܢܐ ܡܢܘܟ؟ ܡܘܕܝ ܝܢܐ ܒܝܠܦܐ ܐܢܝ؟ ܡܘܕܝ ܝܢܐ ܡܠܦܢܘܬܐ ܕܟܬܒܐ ܩܕܝܫܐ ܩܬܝܗܝ ܡܛܝܐ؟ ܬܚܘܬ ܡܝܟܪܘܣܟܘܦ ܕܘܚ. Don't think ܐܢܬ ܐܝܬܠܘܟ ܦܠܢ ܡܢܕܝ ܦܪܩܬܐ ܝܠܗ. No. ܐܝܬܢ responsibility، مسؤولية. ܪܒܐ ܐܢܢܩܝܬܐ ܝܠܗ. Now، ܐܕܝܐ ܐܢܐ ܝܘܢ ܬܚܘܬ ܕܐܗܐ ܡܝܟܪܘܣܟܘܦ. What about you? ܕܐܟܝ ܕܐܢܬ ܒܫܩܠܐ ܝܘܬ ܐܗܐ ܡܢܕܝ؟ ܐܝܟ ܕܫܦܩܬ ܕܡܪܝܐ ܡܚܙܘܝܐ ܝܠܗ ܩܐܠܘܟ، ܗܘ ܡܢܕܝ ܕܫܩܠ ܠܘܟ ܒܫܦܩܬ، ܡܦܠܚ ܠܗ ܒܫܦܩܬ. ܡܦܠܚ ܠܗ ܒܫܦܩܬ. ܘܐܗܐ ܡܚܙܘܝܐ ܝܠܗ ܕܡܘܕܝ ܝܠܗ ܦܠܛܐ ܕܐܗܐ ܐܗܘܠ ܕܐܚܢܢ ܒܚܝܐ ܝܘܚ ܒܝܗ ܐܝܟ ܦܓܪܐ ܕܡܪܢ، ܩܕ ܐܚܢܢ ܓܪܘܣܚ ܘܗܘܚ ܐܣܝܪ̈ܐ ܚܕ ܒܕܗܘ ܐܚܪܢܐ، ܗܘܚ ܐܣܝܪ̈ܐ ܗܕܟܐ ܒܚܘܒܐ ܚܕ ܐܚܪܢܐ. ܩܡܘܕܝ؟ ܩܕ ܦܐܫ ܚܩܝܪܐ ܫܡܐ ܕܡܪܢ ܝܫܘܥ ܡܫܝܚܐ ܓܘ ܥܕܬܐ ܕܝܗ. ܡܘܚܒ̈ܝ، ܐܝܕܢ ܚܕ ܗܕܡܐ ܠܐ ܝܠܗ ܗܘܝܐ ܗܙܪ ܓܘ ܚܠܡܬ، ܝܕܥܬ ܡܘܕܝ ܝܠܗ ܥܒܕܐ؟ ܡܚܪܘܡܐ ܝܠܗ ܫܪܟܬܗ ܥܡ ܗܕܡ̈ܐ ܕܝܢܐ ܣܢܝܩܐ ܕܗܘܝ ܠܗ ܐܝܬܘܬܐ ܥܡܝܗܝ. ܣܒܒ ܐܢܐ ܘܐܢܬ، ܐܝܕܢ ܡܪܝܐ ܡܘܬܒܢ ܠܗ ܓܘ ܦܓܪܐ ܕܡܪܢ، ܡܘܬܒ ܠܗ ܒܢܝܫܐ. ܐܢܬ ܐܝܬܠܘܟ ܫܘܦܐ ܕܓܢܘܟ، ܐܝܬܠܘܟ ܗܝ ܚܠܥܬ ܕܡܪܝܐ ܒܪܟܘܟ ܠܗ ܒܝܗ. ܐܢܬ ܕܥܒܕܬ ܚܠܡܬ ܒܟܠ ܐܝܩܪܐ، ܒܟܠ ܚܘܒܐ، ܒܟܠ ܡܟܦܬܐ، ܠܐ ܡܬܬ شرط. ܐܝܕܢ ܩܡ ܡܚܒ ܠܘܟ ܡܪܝܐ، ܐܝܬ ܗܘܐ شرط ܩܡ ܡܬܝ ܠܗ ܥܠܘܟ؟ ܐܡܝܪܗ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܫܘܕܪܗ ܐܘܢ، ܟܠܗ مبادرة ܡܢܗ ܝܠܗ. ܫܘܕܪܗ ܒܪܘܢܗ ܝܚܝܕܝܐ، ܒܬ ܡܕܥ ܠܘܟ ܐܢܬ ܚܛܝܐ ܕܣܢܝܩܐ ܠܦܘܪܩܢܐ، ܐܡܪܐ ܩܕ ܟܠ ܡܢ ܕܗܡܢ ܒܝܗ ܠܐ ܬܠܩ، ܐܠܐ ܗܘܝ ܠܗ ܚܝ̈ܐ ܠܥܠܡ. ܝܐ. ܐܗܐ ܒܫܒܩ ܠܢ ܡܘܚܒ̈ܝ ܡܛܚ ܠܚܘܬܡܐ، ܐܝܟ ܕܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܦܚܠܬܐ، ܦܛܪܘܣ ܫܠܝܚܐ، ܐܓܪܬܗ ܩܕܡܝܬܐ 4:10، ܐܡܪܐ ܟܠ ܚܕ ܡܢܘܟܘܢ ܐܝܟ ܕܩܘܒܠ ܠܗ ܡܘܗܒܬܐ، ܡܘܕܝ؟ ܕܩܘܒܠ ܠܗ ܡܘܗܒܬܐ، ܗܕܟܐ ܡܘ ܥܒܕ؟ ܡܦܠܚ ܠܗ ܠܚܠܡܬ ܚܕ ܠܕܗܘ ܐܚܪܢܐ. ܐܝܟ ܕܪܒܐ ܒܬ̈ܐ ܛܒ̈ܐ ܠܒܘܫܝܘܬܐ ܕܫܦܩܬ ܕܐܠܗܐ. ليكن كل واحد بحسب ما أخذ موهبة، يخدم بها بعضكم بعضا كوكلاء صالحين على نعمة الله المتنوعة. ܡܘܚܒ̈ܝ، ܡܪܝܐ ܠܐ ܝܠܗ ܝܗܒܢ ܐܠܢ ܚܠܥܬ̈ܐ ܝܢ ܩܡ ܦܪܩ ܠܢ ܩܕ ܗܘܚ ܦܪ̈ܓܢܐ. ܩܡ ܥܒܕ ܠܢ ܗܕܡ̈ܐ ܚܝ̈ܐ ܓܘ ܦܓܪܐ ܕܡܪܢ، ܘܐܗܐ ܡܚܙܘܝܐ ܝܠܗ ܩܬܢ ܠܐ ܡܣܠܝܬ ܗܘ ܡܢܕܝ ܕܡܪܝܐ ܝܗܒܘ ܠܗ ܩܬܘܟ، ܠܐ ܡܣܠܝܬ. ܘܠܐ ܡܕܒܩܬ ܥܡ ܐܚܪ̈ܢܐ، ܠܐ ܥܒܕܬ مقارنة، ܙܐ ܐܘܐ ܗܕܟܐ ܝܠܗ ܐܘܦ ܐܢܐ ܒܥܝܢ ܗܘܢ ܐܝܟ ܕܝܗ. ܦܠܛ ܠܗ ܓܢܘܟ ܡܢ ܕܐܗܐ. ܗܪ ܚܝܠܘܟ ܓܘ ܕܐܗܐ ܚܝܘܬܐ، believe me، ܐܢܬ ܓܘ خسارة ܒܚܝܐ. ܠܐ ܝܘܬ ܒܚܝܐ ܓܘ ܪܝܙܐ ܕܡܪܝܐ، ܒܚܝܐ ܝܘܬ ܓܘ ܪܝܙܐ ܕܝܘܟ. ܘܠܐ ܡܕܒܩܬ ܓܢܘܟ ܡܢ ܐܚܪ̈ܢܐ. ܐܠܗܐ ܠܐ ܩܡ ܡܬܝ ܠܢ ܩܕ ܥܒܕܚ competition ܒܝܠܢ. ܠܝܬ ܠܢ ܐܚܢܢ ܠܐ ܝܘܚ ܠܐܟܐ ܢܦܝܠܐ ܓܘ ܐܢ ܛܘܠܬܐ ܒܥܝܚ ܥܒܕܚ منافسة ܚܕ ܡܢ ܕܗܘ ܐܚܪܢܐ. ܗܝܟ ܚܕ ܡܢܢ ܠܐ ܥܒܕ منافسة. ܐܝܬ ܚܠܥܬܐ ܡܪܝܐ ܝܗܒܐ ܝܠܗ ܒܢܝܫܐ ܕܡܘܕܝ؟ ܒܢܝܢܐ ܕܥܕܬܐ. ܠܐ ܩܐ ܒܢܝܢܐ ܕܫܡܐ. ܫܡܐ. ܟܠ ܚܕ ܗܘܐ ܠܗ ܚܕ ܫܡܐ ܕܓܢܗ. No، ܡܪܝܐ ܒܥܐ ܠܗ ܒܢܝܢܐ. Whatever، ܡܘܕܝ ܝܠܗ ܗܘ ܢܝܫܐ ܐܚܪܝܐ؟ ܡܘܚܒ̈ܝ، ܡܫܝܚܐ ܝܠܗ ܪܫܐ. ܘܗܘ ܣܬܘܢܐ ܕܩܝܡܐ ܝܠܗ ܡܪܝܐ ܒܥܐ ܠܢ ܐܚܢܢ ܐܝܟ ܗܕܡ̈ܐ ܓܘ ܦܓܪܐ ܕܝܗ، ܐܢܐ ܚܠܥܬ̈ܐ ܡܦܠܚ ܠܗܘܢ، ܣܬܘܢܐ ܕܝܢ ܝܠܗ ܗܡܙܡܢ ܕܝܗ. ܘܡܘܕܝ ܝܠܗ ܗܘ atmosphere ܕܒܥܐ ܡܦܠܚ ܠܢ، ܗܘ مناخ ܕܒܥܐ ܡܦܠܚ ܠܢ ܓܘܗ؟ ܝܠܗ ܚܘܒܐ. ܠܐ ܚܘܒܐ ܡܘܕܝ ܡܥܢܝܐ ܐܝܬ ܠܗ ܚܠܥܬܐ ܕܐܝܬ ܓܘܢ؟ ܐܝܢܐ ܐܝ ܕܡܩܪܒܚ ܠܗ ܒܚܘܒܐ، ܝܕܥܬ ܡܘ ܒܬ ܗܘܐ؟ ܒܝܗܒܬ ܚܩܪܐ ܩܐ ܡܪܝܐ. ܐܡܝܢ؟ ܐܝܐ ܐܡܝܢ ܕܝܘܟܘܢ ܡܠܚܕܐ ܐܢܐ ܡܝܬܐ ܝܠܗ ܡܢ ܫܢܬܐ ܒܥܝܐ ܕܡܟ. ܐܡܝܢ. ܗܐ، ܗܕܟܐ ܐܢܫ̈ܐ ܠܐ ܙܕܥܝ ܡܢ ܚܝܠܢܐ. ܐܠܗܐ ܒܪܟ ܠܘܟܘܢ. ܛܠܒܚ ܡܢ ܡܪܝܐ ܕܒܪܟ ܠܗ ܩܬܢ ܐܗܐ ܗܡܙܡܢ. ܕܟܬܘܪ ܓܘ ܡܣܒܐ ܠܘܟ ܨܠ ܨܠܘܬܐ. ܝܐ ܐܠܗܐ ܫܡܥܢܐ، ܝܐ ܒܫܟܒܐ ܩܐ ܕܐܗܐ ܣܥܬ ܚܠܝܬܐ ܡܘܚܠܝܐ ܠܘܟ ܩܐܠܢ ܝܐ ܐܠܗܝ. ܩܕ ܓܡܥ ܠܢ ܐܚܘܢܘ̈ܬܐ ܚܬܘ̈ܬܐ ܓܘ ܕܐܗܐ ܥܕܬܐ ܝܐ ܐܠܗܝ، ܘܒܫܟܒܚ ܩܐ ܚܒܪܐ ܕܚܝ̈ܐ ܕܫܡܥ ܠܢ ܡܢ ܪܓܘܟ ܩܫܐ ܕܓܠܣ ܝܐ ܐܠܗܝ. ܦܪܦܘܠܢ ܒܝܘܟ ܝܐ ܐܠܗܐ، ܗܡܫܐ ܡܕܟܪܢ ܒܘܬ ܕܐܢܐ ܡܢܕܝܢ̈ܐ ܫܡܥ ܠܢ ܝܐ ܐܠܗܐ، ܘܗܝܪܢ ܡܦܠܚܚ ܠܗܘܢ ܚܣܡܬ، ܐܗܐ ܗܓܬ ܕܗܘܡܙܡ ܠܗ ܩܫܐ، ܒܣ ܫܪܝܟܘܬܐ ܘܡܦܠܚܬܐ ܕܡܘܗܒ̈ܬܐ ܓܘ ܚܝܢ ܝܐ ܐܠܗܐ، ܕܝܢܐ ܐܢܬ ܝܗܒܐ ܩܐܠܢ ܩܕ ܡܦܠܚܚ ܠܗܘܢ ܓܘ ܥܕܬܐ ܩܐ، ܝܐ ܐܠܗܐ، ܩܐ ܦܝܕܐ ܕܐܚܘܢܘ̈ܬܐ ܘܚܬܘ̈ܬܐ ܘܬܗܘܐ ܡܘܡܠܚܐ ܐܗܐ ܡܢܕܝ ܝܐ ܐܠܗܐ ܒܘܬ ܚܘܒܐ ܘܠܐ ܐܢܝܘܬܐ. ܫܩܘܠ ܡܢܢ ܟܠ ܐܢܝܘܬܐ ܝܐ ܐܠܗܐ، ܘܫܒܘܩ ܠܢ ܗܡܫܐ ܬܢ ܗܘ ܚܘܒܐ ܫܪܝܪܐ، ܗܘ ܚܘܒܐ ܚܝܡܐ ܚܕ ܩܐ ܕܗܘ ܐܚܪܢܐ ܝܐ ܐܠܗܐ، ܗܘ ܚܘܒܐ ܕܝܘܟ ܝܐ ܐܠܗܐ ܕܡܚܙܝܚ ܠܗ، ܗܘ ܒܪܘܟ ܝܐ ܐܠܗܐ ܩܕ ܡܚܙܝܚ ܠܗ. ܠܐ ܐܚܟܝ ܓܘ ܥܕܬܐ ܝܐ ܐܠܗܐ، ܘܒܕܪ ܡܢ ܥܕܬܐ ܝܐ ܐܠܗܐ، ܫܒܘܩ ܒܪܘܟ ܙܪܩ ܡܢ ܓܘܢ ܓܘ ܥܕܬܐ ܝܐ ܐܠܗܐ، ܘܗܡܫܐ ܡܠܝ ܦܘܡܘ̈ܬܢ ܬܫܒܘܚܝܬ̈ܐ ܘܫܟܪܝܬ̈ܐ ܩܐܠܘܟ ܒܘܬ ܡܪܢ ܝܫܘܥ ܡܫܝܚܐ ܝܐ ܐܠܗܝ. ܘܡܦܠܚ ܠܢ ܩܐ ܚܩܪܐ ܕܫܡܘܟ ܗܡܫܐ ܝܐ ܐܠܗܐ. ܪܚܘܡ ܥܠܢ ܝܐ ܐܠܗܝ. ܦܚܠ ܚܛܝܬ̈ܢ، ܚܕ ܓܗܐ ܙܒܘܢ̈ܐ ܝܘܚ ܝܐ ܐܠܗܐ، ܡܦܠܚ ܝܐ ܐܠܗܝ. ܐܝܬܠܢ ܚܕ ܓܗܐ ܗܘܝܐ laziness ܓܘ ܚܝܘܬܢ ܝܐ ܐܠܗܐ. ܐܢܬ energize us ܝܐ ܐܠܗܐ، ܒܘܬ ܪܘܚܘܟ ܩܕܝܫܐ ܝܐ ܐܠܗܝ. ܦܠܘܚ ܒܝܢ mightily ܝܐ ܐܠܗܐ، ܦܪܦܘܠܢ ܒܝܘܟ. ܚܠܘܩ ܓܘܢ ܠܒܐ ܚܕܬܐ ܝܐ ܐܠܗܐ، ܪܥܝܢܐ ܚܕܬܐ. ܘܠܗܕܟ ܓܘ ܗܕܡ̈ܐ ܕܒܬܘ̈ܬܢ، ܐܠܢ ܠܒܘ̈ܬܐ ܒܥܝܢܘܟ، ܣܓܕܢܘܟ ܝܐ ܐܠܗܐ، ܥܒܕܢܐ ܒܘܬ ܦܘܩܕܢܘܟ ܝܐ ܐܠܗܐ. ܘܗܡܫܐ ܬܘܚ ܓܘ ܪܙܝܘܟ ܝܐ ܐܠܗܐ. ܘܟܠܗ ܬܘܟܠܢܢ ܬܘ ܒܝܘܟ، ܠܐ ܠܓܢܬܢ، ܠܐ ܠܗܘܢܢ، ܠܐ ܠܕܘܠܬܢ. ܝܐ ܐܠܗܐ، ܘܡܟܡܠ ܢܝܫܘܟ ܛܒܐ ܓܘ ܚܝܢ، ܘܡܠܝ ܠܢ ܫܠܡܘܟ ܘܢܝܚܬܘܟ ܘܦܨܚܘܟ. ܝܠܗ ܟܠܗ ܒܘܬ ܡܪܢ ܝܫܘܥ ܡܫܝܚܐ، ܘܗܝܒܝ ܕܚܝ̈ܐ ܐܒܕܝܢܝ̈ܐ، ܐܬܝܢ̈ܐ ܓܘ ܡܠܟܘܬܘܟ ܝܐ ܐܠܗܐ ܝܘܫ. ܘܗܡܫܐ ܫܒܘܩ ܥܝܢܢ ܬܗܘܝܐ ܠܫܡܝܐ ܠܐܬܝܬܘܟ ܝܐ ܐܠܗܐ ܦܪܦܘܠܢ، ܡܩܘܝ ܠܗ ܐܗܐ ܗܝܡܢܘܬܐ ܘܡܩܘܝ ܠܗ ܐܗܐ ܗܝܒܝ ܓܘ ܠܒܢ ܘܠܒܐ ܕܗܕܡ̈ܐ ܕܒܬܘ̈ܬܢ ܝܐ ܐܠܗܐ، ܘܐܢܬ ܫܕܪ ܪܘܚܘܟ ܩܕܝܫܐ ܩܕ ܟܠ ܕܐܝܬܢ ܡܢ ܗܕܡ̈ܐ ܕܒܬܘ̈ܬܢ ܘܕܘܣܬܢ ܘܚܙܡܢ̈ܢ ܕܝܠܗ ܗܠ ܐܕܝܐ ܒܕܪ ܡܢ ܕܐܗܐ ܦܘܪܩܢܐ ܝܐ ܐܠܗܐ، ܘܗܠ ܐܕܝܐ ܒܚܝܐ ܓܘ ܚܫܟܐ ܝܐ ܐܠܗܐ، ܫܕܪ ܪܘܚܘܟ ܩܕܝܫܐ ܩܝܕ ܒܝܬ ܠܒܗ ܘܡܕܥܪ ܝܐ ܐܠܗܐ ܘܚܕܬ ܠܗ ܓܢܗ ܒܝܬ ܗܝܡܢܘܬܐ ܘܦܘܪܩܢܐ ܕܝܠܗ ܒܝܬ ܡܪܢ ܝܫܘܥ ܡܫܝܚܐ. ܐܢܐ ܝܐ ܐܠܗܐ ܒܥܝܬܐ ܡܣܘܩܢ ܟܠܗ ܩܐ ܚܩܪܐ ܕܫܡܘܟ، ܫܡܐ ܕܒܪܘܢܘܟ ܡܪܢ ܦܪܘܩܢ ܝܫܘܥ ܡܫܝܚܐ، ܠܗ ܚܩܪܐ ܡܢ ܐܕܝܐ ܠܐܒܕ ܐܒܕܝܢ. ܐܡܝܢ. ܟܠܚ ܟܠܢ ܡܘܝܕܠܐ. ܐܡܝܢ، ܐܡܝܢ. ܐܕܝܐ ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡܢ ܘܥܡ ܪܒܝܢ ܗܠ ܥܠܡ. ܐܡܝܢ. ܡܪܝܐ ܒܪܟ ܠܘܟܘܢ.